ܦܘܪܦܘܠܝܬܐ. خاصة المجال بس دقيقة. Don't cook my candy. ܫܒܚ ܠܐܠܗܐ ܡܥܫܢܢ ܘܩܥܘ ܠܐܠܗܐ. ܘܣܬܪܐ ܕܝܠܗ ܡܫܦܛܐ ܘܚܬܡܝܐ. ܫܡܥ ܥܡܝ ܡܠܠ ܝܣܪܝܠ ܣܝܒ ܒܝܕܐ. ܡܢ ܕܫܡܥ ܠܢܝ ܘܝܠܟ ܐܠܗܐ ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܕܚܕܫܐ ܠܟ ܡܢ ܡܪܝܐ ܘܠܐ ܐܘܒܥܝܢܐ، ܕܥܡܪ ܒܒܝܬܐ ܕܡܪܝܐ ܟܠܗܘܢ ܝܘܡܬ̈ܐ ܕܚܝ̈ܝ. ܡܪܐ ܕܡܪ̈ܘܬܐ، ܐܒܐ ܕܐܒܗ̈ܬܐ، ܩܕܝܫܘܬܐ ܕܦܛܪܝܪܟܐ ܡܕܟܝܐ، ܡܪܝ ܕܢܚܐ ܪܒܝܥܝܐ، ܩܬܘܠܝܩܐ ܦܛܪܝܪܟܐ ܕܥܕܬܐ ܩܕܝܫܬܐ، ܒܪܟ ܡܪܝ. ܚܣܝܘܬܐ ܕܡܪܢ ܡܥܠܝܐ ܐܦܣܩܘܦܐ ܕܡܪܥܝܬܐ ܡܪܝ ܦܘܠܘܣ ܒܢܝܡܝܢ، ܒܪܟ ܡܪܝ. ܐܚܘܢܘ̈ܬܝ ܟܗܢ̈ܐ ܙܗܝ̈ܐ، ܡܫܡܫܢ̈ܐ ܓܘܝ̈ܐ، ܥܡܐ ܦܪܝܩܐ ܒܕܡܐ ܕܟܝܐ. ܚܕܐ ܛܠܒ ܠܝ ܡܢ ܡܪܝܐ، ܠܐ ܛܠܒܢ ܚܪܬܐ ܡܚܘܬܐ، ܕܗܘܢ ܓܘ ܒܝܬܐ ܕܡܪܝܐ ܟܠܝܗܝ ܝܘܡܬ̈ܐ ܕܚܝ̈ܐ ܕܝܝ. ܗܕܟ ܝܠܗ ܐܡܝܪܐ ܡܙܡܘܪܐ ܕܕܘܝܕ، ܘܒܬ ܬܢܢ ܛܠܘܟܘܢ ܐܕܝܘܡ ܝܘܡܐ، ܒܕܐܡܪܢ ܡܝ ܝܠܗ ܒܝܬܐ ܕܡܪܝܐ. ܐܢ ܢܦܠܐ ܒܩܪܬܐ ܬܐ ܐܢܫܐ ܒܐܡܪܚ ܡܝ ܝܠܗ ܒܝܬܐ ܕܡܪܝܐ، ܗܡ ܐܚܘܢܘ̈ܬܢ ܡܫܠܡܢ̈ܐ ܒܕܐܡܪܝ جامع ܒܝܬܐ ܕܡܪܝܐ ܝܠܗ. ܐܚܢܝ ܒܕܐܡܪܚ ܥܕܬܐ ܒܝܬܐ ܕܡܪܝܐ ܝܠܗ. ܡܩܕܡ ܒܝܬܐ ܕܡܪܝܐ ܡܐ ܐܝܬܢ ܐܠܗܐ ܘܠܘܝܕܗ ܒܝܬܐ ܛܠܗ. ܒܪܢܫܐ ܓܘ ܕܝܠܗ ܒܪܝܐ ܠܨܠܡܐ ܘܨܘܪܬܐ ܕܐܠܗܐ، ܟܐܡܪ ܒܢܝ̈ܢܫܐ ܡܫܟܢܐ ܝܠܗ ܕܐܠܗܐ، ܡܫܟܢܐ ܝܠܗ ܕܪܘܚܐ ܕܩܘܕܫܐ. ܒܕܡ ܟܠ ܒܪܢܫܐ ܡܗܘܝܡܢܐ ܥܡܝܕܐ ܡܫܟܢܐ ܝܠܗ، ܒܝܬܐ ܝܠܗ ܕܐܠܗܐ. ܟܠܢ ܡܫܝܚܝ̈ܐ، ܟܠܢ ܡܗܘܝܡܢ̈ܐ، ܟܠܢ ܥܡܝܕ̈ܐ، ܘܓܒܘܬܐ ܝܠܗ ܐܠܢ ܕܗܘܐ ܦܓܪܢ، ܟܝܢܢ، ܪܘܚܢ ܒܝܬܐ ܕܐܠܗܐ. ܐܢ ܗܘܐ ܠܢ ܟܠ ܚܕ ܡܢܢ ܓܘ ܓܢܗ ܒܝܬܐ ܕܐܠܗܐ، ܒܬ ܚܫܒ، ܒܬ ܡܗܝܡܢ، ܐܚܘܢܗ ܒܪܢܫܐ ܡܚܘܬܗ ܝܠܗ ܒܝܬܐ ܕܐܠܗܐ، ܠܐ ܟܐ ܡܬܒܫܬܐ، ܠܐ ܟܐ ܡܬܚܪܘܬܐ ܬܐ ܐܚܘܢܗ ܒܪܢܫܐ. ܐܢ ܟܠ ܚܕ ܡܢܢ ܡܗܝܡܢ ܓܘ ܓܢܗ ܕܝܠܗ ܒܝܬܐ ܕܐܠܗܐ، عائلة ܕܝܗ، ܟܠܦܬ ܕܝܗ، family ܕܝܗ، ܒܬ ܒܢܐ ܠܗ ܕܗܘܐ ܒܝܬܐ ܕܐܠܗܐ. ܘܒܝܬܐ ܕܡܫܝܚܝܐ ܡܗܘܝܡܢܐ، ܐܚܢܝ ܟܐܡܪܚ ܠܗ ܒܝܬܐ ܕܡܫܝܚܐ، ܕܗܘܐ ܐܒ ܘܡܪܝܡ ܝܡܗ ܘܡܕܒܪܢܗ ܐܠܗܢܝܐ ܡܪܝ ܝܘܣܦ ܕܟܬܘܪܐ. ܒܬܪ ܗܕܝ ܐܝܬܢ ܒܝܬܐ ܕܐܠܗܐ، ܗܘ ܪܒܐ، ܗܘ ܓܘܪܐ ܕܓܡܥ ܠܢ ܟܠܢ ܕܝܠܗ ܥܕܬܐ ܩܕܝܫܬܐ. ܠܒܠܢ ܕܡܚܟܢ ܐܠ ܬܫܥܝܬܐ ܕܥܕܬܐ ܕܡܕܢܚܐ. ܐܝܡܐ ܐܘܦ ܫܩܠܚ ܠܗ ܓܘ ܐܬܪܐ ܕܐܒܗ̈ܬܢ، ܓܘ ܬܫܥܝܬܐ ܕܡܕܟܪ ܥܕܬܐ ܕܡܕܢܚܐ ܝܠܗ. ܡܠܝܘܢ̈ܐ ܐܢܫ̈ܐ ܐܝܬ ܗܘܐ ܠܢ ܝܠܕ̈ܐ ܕܥܕܬܐ ܕܡܕܢܚܐ. ܐܝ ܗܘܐ ܗܘ ܚܡܝܪܐ، ܐܝ ܗܘܐ ܗܘ ܕܡܘܚܡܐ ܠܗ ܟܠ ܢܝܫܐ ܘܦܪܣ ܠܗ ܓܘ ܐܪܒܥܝ ܦܢܝ̈ܬܐ ܕܥܠܡܐ، ܡܬܚܬܘܬܐ ܥܕܬܐ ܬܚܪܢ ܡܥܪܒܝܐ ܝܢ ܡܕܢܚܝܐ. ܐܝܬ ܥܕܬܐ ܕܡܕܢܚܐ، ܟܘܪܣܝܐ ܕܝܗ، ܥܕܬܐ ܬܚܪܢ ܒܠܟܐ ܚܕ ܡܢ ܬܠܡܝ̈ܕܐ ܕܡܪܢ، ܒܣ ܐܚܢܝ ܥܕܬܐ ܕܡܕܢܚܐ، ܡܪܝ ܬܐܘܡܐ، ܡܪܝ ܐܕܝ، ܡܪܝ ܡܪܝ، ܬܠܬܐ ܫܠܝܚ̈ܐ ܗܘܐ ܬܠܡܝ̈ܕܐ ܕܥܕܬܐ ܕܡܕܢܚܐ، ܘܐܝ ܝܠܗ ܗܘ ܟܘܪܣܝܐ ܩܕܡܝܐ ܓܘ ܬܫܥܝܬܐ ܕܟܠܝܗܝ ܥܕܬ̈ܬܐ ܐܕܝܘܡ ܕܝܠܗ ܩܪܝܐ ܫܡܗ ܥܕܬܐ ܕܡܕܢܚܐ، ܝܢ ܕܐܡܪܝ ܗܘܐ ܠܗ ܚܕ ܡܬܚܐ ܙܒܢܐ ܥܕܬܐ ܕܦܪ̈ܣܝܐ، ܣܒܒ ܗܘܐ ܚܘܟܡܐ ܕܝܗܝ، ܒܣ ܗܘ ܫܡܢ ܐܨܠܝܐ ܕܐܝܬܢ ܫܘܒܗܪܐ ܒܓܘܗ ܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝ ܕܡܕܢܚܐ ܓܘ ܟܠܗ ܥܠܡܐ. ܬܝܒܐ ܝܠܗ ܦܛܪܝܪܟܐ ܒܐܡܝ̈ܐ ܐܠ ܕܐܬ ܟܘܪܣܝܐ، ܘܢܝܫܢ ܕܝܗܝ ܓܘ ܟܠ ܙܒܢܐ ܐܢ ܢܛܪܝ ܗܘܐ ܥܕܬܐ ܩܕܝܫܬܐ، ܗܘܐ ܗܘܐ ܐܢܝ ܗܝܟܠܐ ܕܐܠܗܐ، ܚܕܐ ܛܠܒܝ ܗܘܐ ܡܢ ܡܪܝܐ ܕܗܘܐ ܓܘ ܒܝܬܐ ܕܡܪܝܐ. ܗܕܟ ܐܝܬܢ ܡܘܩܒܠܐ ܦܛܪܝܪܟܐ، ܡܝܛܪܦܘܠܝܛܐ، ܐܦܣܩܘܦܐ، ܟܗܢ̈ܐ، ܫܡܫ̈ܐ، ܐܢܫ̈ܐ ܥܠܡܝ̈ܐ، ܘܝܗܘܐ ܩܕܝܫ̈ܐ، ܘܠܝ ܩܕܠܝܗܝ ܒܩܪܬܝܗܝ ܕܦܝܫܝ ܐܢܝ ܩܛܝܠܐ ܬܐ ܚܛܪ ܗܝܡܢܘܬܐ ܕܡܫܝܚܝܬܘܬܐ ܓܘ ܐܪܥܐ ܕܒܝܬ ܢܗܪܝܢ. ܐܢ ܐܢܫ̈ܐ ܗܘܘ ܦܫܝܛܐ ܓܘ ܗܝܡܢܘܬܐ. ܡܝ ܝܠܗ ܒܪܢܫܐ ܦܫܝܛܐ ܓܘ ܗܝܡܢܘܬܐ؟ ܡܫܝܚܝܐ ܕܐܡܪܚ ܦܫܝܛܐ. ܠܐ ܦܫܝܛܐ ܕܐܡܪܚ ܠܗ غشيم. ܠܐ. ܦܫܝܛܐ ܓܘ ܗܝܡܢܘܬܐ. ܙܥܘܪܐ ܥܡ ܕܙܥܘܪܐ، ܪܒܐ ܥܡ ܕܪܒܐ، ܡܠܦܢܐ ܥܡ ܕܡܠܦܢܐ، ܝܠܘܦܐ ܥܡ ܕܝܠܘܦܐ. ܐܕܝ ܗܘܘ ܒܒܘ̈ܬܢ ܡܠܦܢ̈ܐ ܕܝܢ ܕܩܡ ܠܗ ܘܒܪܐ ܠܗ ܓܘ ܥܕܬܐ ܕܡܕܢܚܐ. ܐܕܝܘܡ ܝܘܡܐ ܟܐ ܝܕܥܬܘܢ ܠܝ ܐܢܐ، ܕܐܡܪܬܘܢ ܪܒܝ ܐܟܒܪ ܫܩܬ ܪܩܬ ܕܐܟܝ ܕܐܡܪܝ ܠܗ، ܠܝܬܢ مجاملة ܩܝܡܝ. ܐܕܝܘܡ ܝܘܡܐ ܐܢܐ ܡܢ ܚܝܝ ܙܥܘܪܐ ܩܝܡܐ ܝܘܢ ܒܥܕܬܐ. ܒܣ ܥܕܬܐ، ܒܝܬܐ، مدرسة. ܐܢ ܡܫܕܪܝ ܗܘܘ ܠܝ ܫܘܩܐ ܐܬܝ ܗܘܐ ܒܟܝ ܗܘܐ. ܣܒܒ ܒܣ ܥܕܬܐ، ܒܝܬܐ، مدرسة. ܚܝܐ ܝܘܢ ܚܝܝ ܕܝܝ ܟܠܗ ܒܢܩܫܐ ܥܕܬܐ ܒܝܢܝ ܡܛܪܢܐ ܘܦܛܪܒܐ. ܐܠܗܐ ܢܛܪ ܠܗ ܟܠܗ ܦܛܪܝܪܟܐ، ܡܝܪܚ ܚܝܝ ܡܛܪܢܐ، ܐܦܣܩܘܦܐ، ܟܗܢܐ، ܒܣ ܕܐܡܪܢ ܠܘܟܘܢ ܚܕ ܡܢܕܝ، ܘܐܢ ܒܐܡܪܐ ܠܐ ܝܠܗ مجاملة ܝܢ ܫܩܠܬܐ ܕܦܬܐ، ܠܐ ܚܙܐ ܠܝ ܐܢܫܐ ܟܐܢܐ، ܙܕܝܩܐ، ܒܣܝܡܐ، ܒܫܡܥ ܙܥܘܪܐ ܘܪܒܐ، ܟܐ ܝܗܒܠ ܘܫܩܠ ܡܢ ܙܥܘܪܐ ܘܪܒܐ، ܢܬܚ ܫܡܐ ܟܒܝܪܐ ܡܢ ܕܐܢܝ، ܟܐ ܝܠܦ ܘܗܘ ܦܛܪܝܪܟܐ، ܘܟܐ ܡܠܦ ܗܘ ܦܛܪܝܪܟܐ، ܒܒܐ ܕܟܠ ܩܕܝܫܘܬܐ ܕܦܛܪܝܪܟܐ ܕܡܕܢܚܐ. ܚܕ ܐܢܫܐ ܫܪܝܪܐ ܓܘ ܟܠ ܡܢܕܝ. ܐܢܫܐ ܡܗܝܡܢܐ، ܗܘ ܝܠܗ ܗܘ ܦܛܪܝܪܟܐ ܕܦܬܚ ܠܗ ܛܪܩܐ ܕܥܕܬܐ ܕܡܕܢܚܐ، ܕܟܠܗ ܥܕܬܐ ܐܚܪܢܐ ܡܝܪܚ ܩܒܠܚ ܠܗ ܒܫܝܢܐ. ܗܘ ܝܠܗ ܗܘ ܦܛܪܝܪܟܐ ܩܕܡܝܐ ܗܠ ܐܕܝܘܡ ܝܘܡܐ ܕܝܠܗ ܒܓܝܪܐ ܬܚܘܝܕܐ ܕܥܕܬܐ ܕܝܢ ܩܕܝܫܐ. ܦܛܪܝܪܟܢ ܫܪܝܪܐ، ܦܛܪܝܪܟܢ ܡܗܝܡܢܐ، ܦܛܪܝܪܟܢ ܩܕܝܫܐ، ܐܕܝܘܡ ܝܥܢܝ ܚܕ ܦܪܨܘܦܐ، ܟܡ ܒܩܪ ܚܕܐ، ܟܡ ܒܩܪ ܬܪܬܝ، ܟܡ ܒܩܪ ܬܠܬ، ܟܡ ܒܩܪ ܐܪܒܥܐ، ܐܫܬܐ ܓܗ̈ܐ ܟܡ ܒܢܢ ܠܗ ܒܩܝܪܐ. ܘܗܪ ܒܝܗܒܠܗ جواب، ܒܝܗܒܠܗ جواب ܘܒܫܡܥܐ ܒܝܗܒܠܗ. ܣܒܒ ܟܐ ܝܗܒܠ ܟܠ ܒܪܢܫܐ، ܐܢ ܙܥܘܪܐ ܐܢ ܪܒܐ، ܟܐ ܫܡܥ ܡܢܗ ܘܟܐ ܡܫܡܥ ܠܗ، ܘܟܐ ܒܬ ܡܠܦ ܠܗ ܝܠܗ ܕܡܪܝܬܐ. ܠܐ ܟܒܥܢ ܕܡܝܪ ܚܢܐ، ܒܒܢ ܙܗܝܐ، ܒܒܢ ܛܘܒܢܐ، ܒܒܢ ܩܕܝܫܐ، ܒܫܡܝ، ܡܢܕܝ ܩܕܡܝܐ ܒܫܡܐ ܕܐܦܣܩܘܦܢ ܪܥܝܐ ܕܡܪܥܝܬܢ ܡܪܝ ܦܘܠܘܣ ܒܢܝܡܝܢ، ܒܫܡܐ ܕܐܚܘܢܘ̈ܬܝ ܟܗܢ̈ܐ، ܒܫܡܐ ܕܫܡܫ̈ܐ ܕܥܕܬܐ ܕܝܢܐ ܦܝܫܐ ܫܠܐ ܘܫܒܘܩ ܐܕܝܘܡ ܫܡܫ̈ܐ، ܒܫܡܘܟܘܢ ܟܠܘܟܘܢ ܝܠ̈ܐ ܕܡܪܥܝܬܐ، ܫܘܕܝ ܘܚܙܘܪܐ، ܒܨܘܪܐ ܓܘ ܡܪܥܝܬܐ، ܒܣ ܟܝܕܐ ܠܒܘ̈ܬܢ ܪܒܐ ܝܠܗ، ܒܐܬܝ ܝܘܡܐ، ܣܒܒ ܗܘܚ ܡܗܘܝܡܢ̈ܐ ܓܘ ܡܢܕܝ ܕܝܘܚ ܒܥܒܕܐ، ܡܗܝܡܢܚ ܒܐܬܝ ܝܘܡܐ ܘܩܪܝܒܐ ܒܬ ܗܘܐ ܠܢ ܥܕܬܐ، ܗܘܐ ܠܢ ܡܪܥܝܬܐ، ܗܘܐ ܠܢ ܗܕܡ̈ܐ، ܗܘܚ ܦܠܚ̈ܐ، ܣܒܒ ܗܘܚ ܦܠܚܐ ܒܝܕܐ ܦܘܠܚܢܐ ܕܟܐ ܒܥܐ ܠܗ ܡܢܢ ܐܠܗܐ، ܡܢܢ ܐܠܗܐ. ܕܐܟܝ ܕܟܐ ܐܡܪܢ ܓܘ ܟܠ ܟܪܘܙܘܬܐ، ܐܝ ܡܬܚܐ ܕܩܫܬܐ، ܡܣܒܒ ܡܫܝܚܐ ܟܒܝܪܐ ܡܢܢ، ܪܒܐ ܡܢܢ ܘܐܢܝ ܡܣܟܪܚ ܡܫܝܚܐ ܓܘ ܚܝܝܗܝ، ܐܚܢܝ لازم ܓܝܠܚ ܐܠܗ، ܡܝܬܚ ܠܗ ܕܗܘܐ ܒܝܢܬܢ. ܡܪܥܝܬܢ، ܝܐ ܟܘܬܢ ܙܥܘܪܐ، ܒܣ ܠܒܘܟܘܢ ܪܘܝܚܐ، ܦܨܝܚܐ، ܚܕܝܐ ܝܘܬܘܢ ܐܕܝܘܡ ܝܘܡܐ ܕܝܠܗ ܒܒܢ ܓܢܒܪܐ ܘܡܗܝܡܢܐ ܘܫܪܝܪܐ ܘܕܟܝܐ ܓܘ ܟܠ ܡܢܕܝ، ܩܕܝܫܘܬܐ ܕܦܛܪܝܪܟܐ. ܐܒܘܢ ܡܥܠܝܐ، ܫܡܝ ܒܫܡܐ ܕܟܠܗ ܒܝܠܐ ܝܘܚ ܩܘܠ ܛܠܘܟܘܢ ܕܗܘܚ ܝܠ̈ܐ ܫܪܝܪ̈ܐ ܡܫܬܡܥܢ̈ܐ ܕܩܕܝܫܘܬܘܟܘܢ ܕܚܣܝܘܬܐ ܕܡܪܢ ܡܥܠܝܐ. ܟܠܢ ܐܚܢܝ، ܐܢܐ ܟܗܢܐ ܕܡܪܥܝܬܐ، ܐܡܐ ܕܫܡܫ̈ܐ، ܐܡܐ ܕܒܢܘܢ̈ܐ ܘܒܢܬ̈ܐ ܕܡܪܥܝܬܐ، ܕܐܡܪܢ ܒܫܝܢܐ ܐܬܐ ܠܘܟܘܢ، ܒܫܝܢܐ ܩܫ̈ܐ، ܐܚܘܢܘ̈ܬܝ ܥܙܝܙ̈ܐ، ܒܫܝܢܐ ܟܠܘܟܘܢ. ܩܐ ܐܢܐ ܡܢܬܐ ܝܘܢ ܟܠܘܟܘܢ ܓܘ ܐܗܐ ܙܘܝܚܐ ܕܗܘܐ ܚܕ ܡܢܕܝ ܒܨܘܪܐ ܕܥܒܕܚ ܠܗ ܘܡܡܛܚ ܠܗ ܩܐ ܩܕܝܫܘܬܘܟܘܢ. ܒܪܟ ܡܪܝ سيدنا، ܒܣܝܡܐ، ܒܣܝܡܐ ܗܘܝܬܘܢ، ܐܠܗܐ ܡܕܡ ܠܘܟܘܢ، ܢܛܪ ܠܘܟܘܢ، ܣܢܘܪܬܐ ܪܫܐ، ܪܫܐ ܕܡܪܥܝܬܐ ܠܟܠܝܗܝ. ܐܡܝܢ. ܫܪܚ ܕܐܗܐ ܚܕܐ ܥܘܢܝܬܐ ܕܦܝܫܐ ܐܡܝܪܬܐ ܡܢ ܫܡܫ̈ܐ ܕܡܪܥܝܬܐ، ܐܝܬ ܗܘܐ ܦܝܫܐ ܟܬܝܒܐ، ܫܪܚ ܕܐܗܐ. ܥܒܝܕܐ ܚܝܠܬܐ ܩܕܝܫܘܬܐ ܕܡܪܢ ܡܥܠܝܐ، ܫܡܥܝܬܘܢ ܠܗ ܟܠܘܟܘܢ. ܗܡ ܥܒܕܬܐ ܕܝܘܢ ܗܘܐ ܠܗ ܚܢܫܐ ܕܝܘܢ ܒܝܥܐ ܕܝܘܟܘܢ ܐܡܪܘܬܘܢ ܐܡܢ. ܥܡܝ ܛܪܦܘܝ ܕܐܬܐ ܒܝܬܝ ܚܕܒܐ، ܡܪܢ ܚܬܘܡܐ ܪܒܐ ܪܥܝܐ ܕܡܪܥܝܬܢ ܡܒܪܟܐ ܡܪܝ ܦܘܠܘܣ، ܒܘܫ ܪܒܐ ܡܢܝ ܓܘ ܚܕܐ ܫܢܬܐ ܝܘܢ ܒܚܫܒܬܝ ܓܘ ܫܢ̈ܐ، ܘܐܢܐ ܝܘܢ ܡܪܝ ܐܪܟܕܝܩܘܢ ܘܐܘ ܐܦܣܩܘܦܐ ܒܫܢ̈ܐ ܗܘܐ ܚܝܪ ܚܕ ܬܪܝ ܦܐܫ ܐܦܣܩܘܦܐ، ܕܐܟܝ ܕܟܐܡܪܚ ܒܠܟܐ ܡܦܝܚܢ ܗܘܐ ܠܢ ܒܓܘܗ. ܫܟܪܢ ܗܘܐ ܛܘܠ ܕܝܝ، ܐܕܝܘܡ ܝܘܡܐ، ܒܟܐܒܐ ܝܠܝ ܝܡܝܢܘܟܘܢ ܒܪܟܐ ܕܝܘܬ ܒܒܢ ܘܪܥܝܢ ܫܪܝܪܐ، ܕܐܡܪ ܚܕ ܡܡܠܠܐ ܕܐܝܩܪܐ ܕܩܕܝܫܘܬܐ ܕܦܛܪܝܪܟܢ ܡܪܝ ܕܢܚܐ ܪܒܝܥܝܐ، ܒܫܡܐ ܕܡܪܥܝܬܐ ܕܝܢ ܒܩܪܢ ܣܝܕܢܐ ܒܪܟ ܡܪܝ. ܐܘܢ ܡܪܝܐ ܩܕܝܫܘܬܐ ܡܪܝ ܕܢܚܐ ܪܒܝܥܝܐ ܩܬܘܠܝܩܐ ܦܛܪܝܪܟܐ ܕܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܐ ܕܡܕܢܚܐ ܕܐܬܘܪ̈ܝܐ، ܒܒܘ̈ܬܐ ܟܗܢ̈ܐ، ܩܠܣ̈ܐ ܡܫܡܫܢ̈ܐ، ܘܟܠ ܘܟܠܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ. ܫܠܡܐ ܕܡܪܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ، ܘܪܡܫܐ ܕܟܠܘܟܘܢ ܗܘܐ ܒܛܒ̈ܬܐ ܘܒܘܪ̈ܟܬܐ، ܒܘܪ̈ܟܬܐ. ܐܦ ܐܢܐ ܟܣܠܝ ܒܫܡܐ ܕܓܢܝ ܘܒܫܡܐ ܕܐܚܘܢܘ̈ܬܝ ܟܗܢ̈ܐ، ܦܪܝܫܐܝܬ ܐܪܟܕܝܩܘܢ، ܡܩܠܣܐ ܩܫܝܫܐ ܩܪܕܐ ܚܟܝܡ، ܟܗܢܐ ܕܡܪܥܝܬܐ ܕܪܒܢ ܗܘܪܡܙܕ، ܩܒܘܠܐ ܒܫܝܢܐ ܠܩܕܝܫܘܬܘܟܘܢ ܘܡܘܫܦܚ ܠܘܟܘܢ ܒܘܪ̈ܟܬܐ ܓܘ ܠܒܘ̈ܬܢ ܘܓܘ ܒܬܘ̈ܬܢ، ܘܡܘܦܨܚ ܠܘܟܘܢ ܩܬܢ، ܘܡܘܕܝ ܠܘܟܘܢ ܠܟܠ ܒܢܘܢ̈ܢ ܘܒܢܬ̈ܢ ܒܦܩܕܬܘܟܘܢ ܕܐܗܐ ܡܪܥܝܬܐ. ܪܒܐ ܒܫܝܢܐ ܝܬܘܢ ܐܬܝܐ ܟܣܠܝ. ܗܪ ܗܕܟ ܐܝܬ ܠܝ ܩܘܒܠܛܝܒܘܬܐ ܪܒܬܐ ܡܢ ܐܚܘܢܝ ܐܪܟܕܝܩܘܢ ܡܩܠܣܐ ܩܫܝܫܐ ܩܪܕܐ ܚܟܝܡ، ܗܘ ܕܝܗܘܐ ܚܕ ܥܕܢܐ ܐܪܟܕܝܩܘܢ ܘܐܢܐ ܩܫܐ، ܚܪܬܐ ܟܘܪܐܦܣܩܘܦܐ، ܚܪܬܐ ܟܪܬ ܠܝ ܗܘܐ ܠܝ ܐܦܣܩܘܦܐ. ܐܝܢܐ ܗܘܝܐ ܓܘ ܫܝܟܓܘ ܡܘܕܝ ܗܘܐ ܦܠܝܚܐ ܓܘ ܡܪܝ ܓܝܘܪܓܝܣ، ܗܘܝܐ ܝܠܗ ܚܕ ܐܚܘܢܐ ܥܙܝܙܐ، ܚܕ ܗܝܪܢܐ، ܚܕ ܟܗܢܐ ܡܪܢܣܝܢܐ، ܚܕ ܪܥܝܐ، ܘܐܕܝܘܡ ܒܚܙܝܐ ܝܘܚ ܦܘܠܚܢܐ ܕܝܗ ܒܕܐܗܐ ܡܪܥܝܬܐ ܛܒܐ ܝܠܗ ܘܫܦܝܪܐ. ܗܪ ܗܕܟ ܐܚܘܢܘ̈ܬܝ ܡܩܠܣ̈ܐ ܡܫܡܫܢ̈ܐ، ܟܕ ܕܠܒܫ ܠܘܟܘܢ ܫܦܝܪܬܐ، ܩܡ ܡܕܟܪܝܬܘܢ ܐܢܐ ܠܐ ܝܘܢ ܓܘ ܥܝܪܩ، ܐܝܢܐ ܩܡ ܗܓܗܓܝܬܘܢ ܠܝ ܘܩܕ ܫܗܘܬܢ ܘܐܙܠܢ ܚܙܢ ܐܪܒܫܬܐ ܥܠ ܒܢܘܢ̈ܐ ܘܒܢܬ̈ܐ ܕܡܠܬܢ ܒܕܗܘ ܐܬܪܐ، ܗܘ ܕܝܠܗ ܟܠܢ ܠܒܢ ܬܡܐ، ܐܝܟܐ ܕܝܘܚ ܐܝܟ ܐܬܘܪ̈ܝܐ، ܐܝܟ ܥܡܐ ܣܘܪܝܝܐ، ܠܐ ܬܦܘܬ ܐܝܢܝ ܐܬܪܐ ܕܝܘܚ، ܟܐ ܚܙܚ ܘܟܐ ܪܓܫܚ ܩܕ ܥܩܪܢ ܝܠܗ ܓܘ ܐܬܪܐ ܕܐܒܗ̈ܬܢ ܒܝܬ ܢܗܪܝܢ. ܗܪ ܗܕܟ ܟܠܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܐܗܐ ܡܪܥܝܬܐ ܒܪܝܟܬܐ ܩܕ ܝܬܘܢ ܣܢܝܕ̈ܐ ܘܩܕ ܝܬܘܢ ܗܘܝܪ̈ܐ، ܘܒܘܫ ܪܒܐ ܡܢ ܟܠܗ ܩܕ ܝܬܘܢ ܨܘܠܝܐ ܩܐ ܡܢܕܝܬܐ ܕܓܢܘܟܘܢ، ܩܕ ܗܘܝܬܘܢ ܒܚܕ ܠܒܐ، ܒܚܕ ܚܘܒܐ، ܒܗܝܡܢܘܬܐ ܛܒܬܐ ܥܡ ܚܕܕܐ، ܘܒܪܚܫܝܬܘܢ ܠܩܕܡܐ، ܘܐܕܝܘܡ ܒܒܢ ܩܕܝܫܐ ܠܐܟܐ ܝܠܗ، ܘܒܨܘܠܝܐ ܝܠܗ ܘܒܬ ܨܠܐ ܩܬܘܟܘܢ، ܩܕ ܐܙܠܝܬܘܢ ܡܢ ܝܘܡܐ ܠܝܘܡܐ ܠܡܢܬܝܬܐ ܘܠܓܪܘܣܬܐ ܒܚܝܠܐ ܕܡܪܝܐ ܐܠܗܐ. ܐܝܡܢ ܕܐܗܐ ܦܘܠܚܢܐ ܫܦܝܪܐ ܕܡܫܚܕܬܐ ܒܫܡܐ ܕܡܪܥܝܬܐ ܕܪܒܢ ܗܘܪܡܙܕ ܫܘܪܐ ܠܗ ܠܐܟܐ، ܝܗܘܐ ܚܕ ܬܪܝ ܬܠܬܐ ܓܢܬ̈ܐ، ܝܢ ܐܪܒܥܐ ܓܢܬ̈ܐ. ܒܚܐܪܘܬܐ ܕܚܝܠ ܘܒܗܝܡܢܘܬܐ ܐܗܐ ܦܘܠܚܢܐ ܫܘܪܐ ܠܗ، ܘܕܠܐ ܫܟ ܐܗܐ ܦܘܠܚܢܐ ܒܬ ܓܪܘܣ ܒܗܝ ܝܠܗ ܩܐ ܚܩܪܐ ܕܫܡܐ ܕܡܪܝܐ ܐܠܗܐ. So، ܐܢ ܒܥܝܚ ܚܕܟܡܐ ܒܘܫ ܒܥܡܘܩܘܬܐ ܥܒܪܚ ܓܘ ܩܨܬ، ܘܐܗܐ ܦܘܠܚܢܐ ܚܫܒܢܚ ܠܗ ܐܝܟ ܚܕ ܫܠܝܚܘܬܐ، ܐܝܟ mission. Mission ܟܐ ܫܪܝܐ، ܫܠܝܚܘܬܐ ܟܐ ܫܪܝܐ، ܐܝܡܢ ܕܐܢܫܐ ܝܠܗ ܗܝܡܢܘܬܐ ܕܝܗ ܡܛܝܬܐ، ܒܫܠܬܐ، mature. ܗܘ ܝܠܗ ܗܙܪ ܩܕ ܫܪܐ ܫܠܝܚܘܬܐ. ܘܐܢܫܐ ܩܕ ܗܠܐ ܠܐ ܝܠܗ ܓܘܪܘܣܐ ܓܘ ܗܝܡܢܘܬܐ، ܘܐܢܫܐ ܠܐ ܓܪܓ ܫܪܐ ܠܗ ܫܠܝܚܘܬܐ، ܣܒܒ ܓܢܗ ܠܐ ܝܠܗ ܩܘܢܥܐ ܩܕ ܐܙܠܢܝ ܘܡܩܪܒ ܚܘܒܐ ܕܡܪܢ ܩܐ ܐܚܪ̈ܢܐ، ܩܐ ܐܚܪ̈ܢܐ ܩܕܡܗ. ܘܫܠܝܚܘܬܐ ܘmission ܝܠܗ ܡܢ ܟܝܢܐ ܕܥܕܬܐ ܕܡܫܝܚܐ. ܝܥܢܝ ܐܢ ܫܠܝܚܘܬܐ ܫܩܠܚ ܠܗ ܡܢ ܥܕܬܐ ܕܡܫܝܚܐ، ܗܝܟ ܡܢܕܝ ܠܐ ܝܠܗ ܦܝܫܐ ܡܢ ܥܕܬܐ، ܦܝܫܐ ܝܠܗ ܚܕ institution، ܚܕ organization، ܩܕ ܠܝܬ ܠܗ ܗܘ ܚܝܠܐ ܕܙܠܕܬ ܠܩܕܡܐ. ܐܠܐ mission ܝܠܗ ܗܝ ܪܘܚܐ ܕܓܘ ܥܕܬܐ ܩܕ ܥܕܬܐ ܓܪܘܣܐ ܝܠܗ ܘܪܚܫܐ ܝܠܗ ܠܩܕܡܐ. ܘܐܚܢܢ، ܐܝܟ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ، ܘܥܠܡܐ ܕܕܘܢܝܐ، ܟܠܝܗܝ ܐܢܝ ܩܕ ܐܝܬ ܠܗܘܢ ܒܠܕܘܬܐ ܒܬܫܥܝܬܐ ܕܥܕܬܐ ܕܡܕܢܚܐ، ܝܗܒܐ ܝܢܐ ܣܗܕܘܬܐ ܩܕ ܥܕܬܐ ܕܡܕܢܚܐ ܗܘܝܬܐ ܝܠܗ ܗܝ ܥܕܬܐ ܩܕ ܡܘܡܛܝܬܐ ܝܠܗ ܫܚܕܐ ܕܦܘܪܩܢܐ ܕܡܪܢ ܝܫܘܥ ܡܫܝܚܐ ܩܐ ܟܠܗ ܛܝܦ̈ܐ ܘܩܐ ܟܠܗ ܡܠܬ̈ܐ ܘܩܐ ܟܠܗ ܐܡܘܬ̈ܐ. ܡܢ ܝܐ ܡܚܘܪܬܐ ܘܗܠ China ܘܡܢ ܝܡܢ ܘܣܘܩܘܢ ܗܠ ܣܝܒܝܪܝܐ ܘܗܠ ܪܘܣܝܐ. ܘܟܠܗ ܐܬܝܬܐ ܝܠܗ ܡܢ ܣܒܒ ܚܕ ܡܢܕܝ. ܘܐܝ ܝܗܘܐ ܗܝܡܢܘܬܐ، ܬܪܝܨܬ ܫܘܒܚܐ ܘܡܩܒܠܬܐ ܕܡܪܢ ܝܫܘܥ ܡܫܝܚܐ ܐܝܟ ܦܪܘܩܐ. ܒܘܬ ܕܐܗܐ ܚܕܟܡܐ ܚܒܪ̈ܢܐ ܒܣ ܕܫܠܝܚܘܬܐ، ܒܣ ܕmission، ܒܣ ܕܡܫܚܕܬܐ، ܩܕ ܟܠܢ ܦܝܫܐ ܝܘܚ ܩܪܝܐ ܩܕ ܡܟܡܠܚ ܘܦܠܚܚ ܓܘ ܕܐܗܐ ܪܗܛܐ ܕܡܫܚܕܬܐ. ܠܐܢ ܡܫܚܕܬܐ ܝܢ ܐܘܢܓܠܣܛܘܬܐ ܝܢܐ ܗܪ ܗܘ ܡܢܕܝ. ܘܡܫܚܕܬܐ ܝܠܗ ܚܕܘܬܐ ܕܗܡܢܬܐ ܠܚܒܪܐ ܛܒܐ، ܠܫܚܕܐ ܕܡܘܫܚܕ ܠܗܘܢ ܡܠܐܟ̈ܐ ܩܐ ܕܐܢܝ ܪ̈ܥܝܐ ܡܣܟܢ̈ܐ، ܩܕ ܐܡܝܪܗܘܢ ܚܘܫܘܢ ܐܕܝܘܡ ܒܬ ܗܘܝ ܠܝ ܡܠܟܐ ܕܥܠܡܐ، ܡܪܢ ܝܫܘܥ ܡܫܝܚܐ. ܝܠܗ ܚܕܘܬܐ. ܡܫܚܕܬܐ ܐܝܬ ܓܘܗ ܚܕܘܬܐ. ܡܫܚܕܬܐ ܐܝܬܢ ܓܘܗ ܚܕܘܬܐ ܕܝܕܥܬܐ ܘܦܪܡܝܬܐ. ܩܕ ܝܕܥܚ ܐܠܗܐ ܝܠܗ ܒܒܐ، ܩܕ ܝܕܥܚ ܐܠܗܐ ܡܘܚܒ ܠܗ ܩܬܢ، ܩܕ ܝܕܥܚ ܐܠܗܐ ܫܘܕܪܗ ܒܪܘܢܗ ܝܚܝܕܝܐ، ܡܪܢ ܝܫܘܥ ܡܫܝܚܐ، ܘܡܝܬ ܠܗ ܥܠ ܩܝܣܐ ܕܙܩܝܦܐ ܒܘܬ ܚܛܪ ܕܝܢ ܐܚܢܢ ܙܒܘܢ̈ܐ ܘܚܛܝ̈ܐ ܩܕ ܦܪܩ ܠܢ. ܡܫܚܕܬܐ ܝܠܗ ܗܡܢܬܐ ܒܡܪܢ ܝܫܘܥ ܡܫܝܚܐ ܩܕ ܡܝܬ ܠܗ ܘܩܝܡ ܠܗ ܡܢ ܓܘ ܡܝ̈ܬܐ ܘܓܠܒ ܠܗ ܥܠ ܡܘܬܐ ܘܝܗܒܠ ܠܗ ܩܬܢ ܚܝ̈ܐ ܚܕܬܐ. ܡܫܚܕܬܐ ܝܠܗ ܚܫܬܐ ܫܘܦܐ ܕܐܩܠܬ̈ܐ ܕܡܪܝܡ ܒܬܘܠܬܐ ܘܩܕܝܫܬܐ، ܐܝ ܕܡܠܐܟܐ ܡܘܫܚܕܐ ܠܗ ܩܕ ܒܬ ܒܛܢܐ ܒܪܘܢܐ ܕܐܠܗܐ ܘܒܬ ܗܨܠܐ، ܐܝ ܕܩܕ ܛܥܢܐ ܩܬܗ ܟܝܪܚܐ، ܐܝ ܕܩܕ ܗܘܐ ܠܗ ܥܡܗ ܓܘ ܟܠ ܫܢ̈ܐ ܕܚܝ̈ܐ ܕܡܪܢ ܝܫܘܥ ܡܫܝܚܐ ܥܠ ܦܬܐ ܕܐܪܥܐ. ܘܐܝ ܝܠܗ ܩܕ ܐܚܢܢ ܐܩܠܬ̈ܢ ܕܪܚ ܠܗܘܢ ܫܘܦܢ̈ܐ ܕܐܩܠܬ̈ܐ ܕܝܡܐ ܒܬܘܠܬܐ. ܡܫܚܕܬܐ ܝܠܗ ܗܘ ܢܘܗܪܐ، ܗܘ ܢܘܪܐ ܩܕ ܝܠܗ ܒܠܝܐ ܓܘ ܠܒܘ̈ܬܐ ܕܒܪܢܫܐ، ܩܕ ܐܢܫܐ ܚܕܘܬܐ ܩܕ ܝܠܗ ܩܘܒܠܐ ܡܪܢ ܝܫܘܥ ܡܫܝܚܐ، ܐܗܐ ܚܕܘܬܐ ܫܪܟ ܠܗ ܡܢ ܐܚܪ̈ܢܐ. ܬܐܘܠܘܓܝܝ̈ܐ ܟܬܢܝ ܡܫܚܕܬܐ ܝܢ ܐܘܢܓܠܣܛܘܬܐ، ܐܢ ܚܫܒܢܚ ܠܗ somehow ܚܕܟܐ ܒܦܨܠܬ، ܠܐ ܝܠܗ، ܐܝܢܐ ܬܢܚ ܚܕ ܦܨܠܬ ܡܪܥܐ، ܗܘ ܡܪܥܐ ܟܡܐ ܛܦܝܢܐ ܗܘ ܝܠܗ. ܩܕ ܟܠ ܚܕ ܐܢܫܐ ܒܥܐ ܝܗܒܠ ܠܗ ܚܕ ܩܐ ܕܗܘ ܐܚܪܢܐ ܘܟܠܗ ܛܦܝ ܡܢܗ ܘܕܒܩܝ ܡܢܗ، ܣܒܒ ܗܘ ܝܠܗ ܦܘܪܩܢܐ ܫܪܟܐ ܕܡܪܢ ܝܫܘܥ ܡܫܝܚܐ. ܐܦ ܡܫܚܕܬܐ ܝܠܗ ܚܝܘܬܐ ܕܦܘܪܩܢܐ. ܚܝܘܬܐ ܕܩܕ ܩܐ ܐܢܫܐ ܒܝܗܒܐ ܝܠܗ ܦܘܪܩܢܐ، ܒܩܪܝܐ ܝܠܗ ܡܢ ܓܘ ܥܠܡܐ، ܒܩܪܝܐ ܝܠܗ ܡܢ ܓܘ ܥܠܡܝܘܬܐ ܕܓܢܗ، ܘܒܪܝܐ ܝܠܗ ܡܢܗ ܒܪܢܫܐ ܚܕܬܐ ܡܫܝܚܝܐ، ܗܘ ܩܕ ܐܘܦ ܗܘ ܕܒܚ ܓܢܗ ܩܐ ܦܘܪܩܢܐ ܕܐܚܪ̈ܢܐ، ܐܘܦ ܗܘ ܣܪܦ ܓܢܗ ܩܐ ܦܝܕܐ ܘܩܐ ܛܒܬܐ ܕܐܚܪ̈ܢܐ. ܡܫܚܕܬܐ ܡܥܢܝܘܗ ܝܠܗ ܣܗܕ̈ܐ ܕܡܪܢ ܩܝܡܐ ܡܢ ܓܘ ܡܝ̈ܬܐ. ܡܫܚܕܬܐ ܝܠܗ جرأة. ܡܫܚܕܬܐ ܝܠܗ ܗܝܒܝ. ܐܘܢܓܠܣܛܘܬܐ ܝܢ ܡܫܚܕܬܐ ܝܠܗ ܩܒܠܬܐ ܕܟܠ ܚܕ ܡܪܥܐ ܘܣܢܓܘ ܘܕܪ ܒܘܬ ܚܛܪ ܕܫܡܐ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ. ܡܫܚܕܬܐ ܐܝܬܢ ܦܨܠܐ ܦܪܝܫܐ ܦܪܝܫܐ. ܐܢܝ ܣܗܕ̈ܐ ܩܕ ܝܢܐ ܕܒܝܚܐ ܕܡܐ ܕܩܕܠܝܗܝ، ܒܡܘܬܝܗܝ، ܒܣܗܕܘܬܝܗܝ ܡܘܫܚܕܐ ܝܢܐ. ܘܟܪ ܘܐܬܪ ܕܚܝܘܬܐ ܕܝܗܝ ܓܘ ܥܕܬܐ ܦܝܫܐ ܝܠܗ، ܓܘ ܒܬܘ̈ܬܐ ܦܝܫܐ ܝܠܗ، ܘܓܘ ܚܝ̈ܐ ܦܪܨܘܦܝ̈ܐ ܕܝܢ ܦܝܫܐ ܝܠܗ. ܘܕܐܗܐ ܝܠܗ ܡܫܚܕܬܐ ܝܠܗ ܓܫܪܐ ܒܝܠ ܥܠܡܐ ܘܐܠܗܐ. ܡܫܚܕܬܐ ܝܠܗ ܦܬܚܬܐ ܕܐܘܪܚܐ ܒܝܠ ܥܠܡܐ ܘܐܠܗܐ. ܕܝܢ ܠܕܐܢܝ ܚܒܪ̈ܢܐ ܒܟܠܝܘܬܐ ܩܕ ܐܡܝܪܐ ܠܝ، ܟܡܐ role، ܟܡܐ ܓܪܐ ܡܪܐ ܡܫܬܐܠܢܘܬܐ، ܐܝܬܢ ܥܠ ܩܕܠܐ ܕܝܢ، ܟܠܢ ܐܝܟ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ، ܩܕ ܡܫܚܕܚ ܠܫܡܐ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ، ܘܐܘܢܓܠܝܘܢ ܗܘܐ ܠܗ ܩܢܘܢܐ ܕܚܝܘܬܐ ܕܝܢ، ܘܗܡܙܡܚ ܗܡܙܡܢ̈ܐ ܕܡܪܢ، ܘܫܒܚܚ ܒܡܪܢ، ܘܨܠܚ ܘܣܓܕܚ ܩܐ ܕܐܢܝ ܩܕ ܝܢܐ ܪܚܩܐ ܡܢ ܡܪܢ، ܩܕ ܩܘܡܐ ܕܐܠܗܐ ܕܩܪ ܒܠܒܗ، ܐܘܦ ܐܢܝ ܗܘܝ ܠܗ ܡܫܝܚܝ̈ܐ، ܡܫܝܚܝ̈ܐ ܛܒ̈ܐ ܘܡܫܝܚܝ̈ܐ ܫܪܝܪ̈ܐ. ܐܢܝ ܩܕ ܝܢܐ ܒܙܠܡܐ، ܐܢܝ ܩܕ ܝܢܐ ܒܒܛܠܐ. ܡܫܚܕܬܐ ܝܠܗ ܣܗܕܘܬܐ، ܣܗܕܘܬܐ ܕܡܪܢ. ܐܕܝܘܡ ܓܘ ܐܬܪ̈ܘܬܐ ܕܡܕܢܚܐ، ܦܪܝܫܐܝܬ ܐܬܪܐ ܕܣܘܪܝܐ، ܘܗܪ ܗܕܟ ܥܝܪܩ، ܘܗܪ ܗܕܟ ܕܘܟܢ̈ܐ ܐܚܪ̈ܢܐ ܩܕ ܝܢܐ ܓܘ ܢܘܪܐ ܒܠܝܐ، ܨܠܘܬܢ ܩܐ ܕܝܗܝ ܝܠܗ ܩܕ ܡܪܝܐ ܐܠܗܐ ܫܕܪ ܘܡܩܝܡ ܓܘܝܗܝ ܡܫܚܕܢ̈ܐ، ܡܫܚܕܢ̈ܐ ܕܫܡܐ ܕܡܪܢ ܘܫܠܡܐ ܕܡܪܢ، ܩܕ ܩܘܡܐ ܐܗܐ ܢܘܪܐ ܕܝܠܗ ܒܠܝܐ ܬܡܐ ܓܡܥ. ܐܚܬܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܡܪܥܝܬܐ ܕܪܒܢ ܗܘܪܡܙܕ، ܟܕ ܐܗܐ ܦܘܠܚܢܘܟܘܢ ܬܙܐ ܫܘܕܝܬܘܢ، ܠܐ ܝܠܗ ܪܒܐ ܥܬܝܩܐ، ܐܝܢܐ ܚܕܝܬܘܢ ܘܦܨܚܝܬܘܢ ܘܗܘܝ ܠܘܟܘܢ ܫܘܒܗܪܐ ܩܕ ܝܬܘܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ. ܬܫܥܝܬܘܟܘܢ 2000 ܫܢ̈ܐ، ܝܪܬܘܬܘܟܘܢ ܥܬܝܩܬܐ، ܘܟܠܘܟܘܢ ܩܕ ܝܬܘܢ ܐܬܝܐ ܡܢ ܐܬܪܐ ܕܐܒܗ̈ܬܢ، ܡܢ ܒܝܬ ܢܗܪܝܢ، ܡܢ ܥܝܪܩ، ܟܡܐ ܝܪܬܘܬܐ ܛܝܡܢܬܐ ܘܟܡܐ ܒܢܘܢ̈ܐ ܥܬܝܪ̈ܐ ܝܘܚ ܐܚܢܢ، ܩܕ ܐܒܗ̈ܬܢ ܩܬܢ ܫܒܝܩܐ ܝܢܐ ܗܝܡܢܘܬܐ ܡܫܝܚܝܬܐ ܘܐܘܡܬܢܝܘܬܐ ܐܬܘܪܝܬܐ ܝܢ ܣܘܪܝܬܐ ܩܕ ܩܪܚ ܠܗ ܓܢܗ. ܒܘܬ ܕܐܗܐ ܗܘܝܬܘܢ ܡܪ̈ܐ جرأة، ܗܘܝܬܘܢ ܡܪ̈ܐ ܗܝܒܝ ܓܘ ܡܫܚܕܬܘܟܘܢ ܘܓܘ ܚܘܒܘܟܘܢ ܟܣ ܚܕ ܕܗܘ ܐܚܪܢܐ، ܘܨܠܝܬܘܢ ܩܐ ܟܠ ܚܕ ܓܢܣܐ ܕܐܢܫܐ ܩܕ ܗܡܫܐ ܩܪܝܒܐ ܝܘܚ ܡܢܘܟܘܢ، ܨܠܝܬܘܢ ܚܕ ܩܐ ܕܗܘ ܐܚܪܢܐ ܘܨܠܝܬܘܢ ܩܐ ܟܠܗ ܥܠܡܐ ܩܕ ܐܠܗܐ ܗܝܪ ܘܫܠܡܐ ܕܝܗ ܫܪܐ ܓܘ ܥܠܡܐ ܐܪܒܥܐ ܩܘܢܓܝܬ̈ܐ. ܒܚܘܬܡܐ ܕܓܗܐ ܐܚܪܬܐ ܒܥܝܢ ܛܥܢ ܡܢܬܐ ܡܢ ܐܚܘܢܝ ܐܪܟܕܝܩܘܢ ܡܩܠܣܐ ܩܫܝܫܐ ܩܪܕܚ، ܡܢ ܡܩܠܣܐ ܡܫܡܫܢ̈ܐ، ܐܚܘܢܘ̈ܬܝ ܥܙܝܙ̈ܐ ܗܕܡ̈ܐ ܕܣܝܥܬܐ ܕܥܘܡܪܐ ܕܪܒܢ ܗܘܪܡܙܕ، ܣܝܥܬܐ ܕܡܪ̈ܬܐ ܕܥܘܡܪܐ ܕܪܒܢ ܗܘܪܡܙܕ، ܣܝܥܬܐ ܕܙܡܪ̈ܐ ܓܘܟܐ ܕܝܗ ܩܕ ܝܠܗ ܒܙܡܪܐ ܘܙܡܝܪܬܐ ܪܒܐ ܩܠܐ ܫܦܝܪܐ ܐܝܬ ܠܗ، ܘܟܠܘܟܘܢ ܒܢܘܢ̈ܐ ܘܒܢܬ̈ܐ ܩܐ ܗܝܪܬܘܟܘܢ ܘܩܐ ܣܢܕܬܘܟܘܢ، ܘܐܠܗܐ ܒܪܟ ܠܘܟܘܢ. ܐܚܟܝ ܚܒܪܐ ܐܚܪܝܐ ܒܥܝܢ ܚܕܐ ܓܗܐ ܐܚܪܬܐ ܐܡܪܢ ܟܣܝ ܪܒܐ ܒܫܝܢܐ ܝܬܘܢ ܐܬܝܐ. ܨܠܝܬܘܢ ܒܘܬ ܕܝܢ، ܨܠܝܬܘܢ ܒܘܬ ܒܢܘܢܘܟܘܢ ܘܒܢܬܘܟܘܢ، ܩܕ ܐܠܗܐ ܗܝܪ ܠܗܘܢ ܓܪܘܣܝ ܘܡܢܬܝ ܓܘ ܕܐܗܐ ܚܝܘܬܐ ܚܕܬܐ ܥܕܬܢܝܬܐ ܡܪܥܝܬܐ ܕܪܒܢ ܗܘܪܡܙܕ. ܨܠܘܬܐ ܘܒܘܪܟܬܐ ܗܘܝ ܟܠܢ ܒܣܝܡܐ. ܗܘܝܬܘܢ ܒܣܝܡ̈ܐ، ܟܣܝ ܐܝܟ ܡܡܠܠܐ ܛܝܡܢܐ ܕܡܡܠܠܬܘܢ ܠܗ. ܒܣ ܒܥܝܢ ܡܕܟܪܢ ܠܘܟܘܢ ܕܠܐ mention ܒܢܘܢ̈ܐ ܘܒܢܬ̈ܐ ܕܡܪܥܝܬܐ، ܝܘܡܐ ܕܥܪܘܒܬܐ ܟܐ ܝܬܘܢ، ܝܠܗ ܒܐܬܝܐ ܥܐܕܐ ܕܨܠܝܒܐ ܩܕܝܫܐ ܕܡܪܢ. ܡܝܩܪܐ ܪܒܝ ܐܡܝܪ ܗܘ ܒܬ ܗܘܐ ܠܗ ܪܙܐ ܝܘܡܐ ܕܥܪܘܒܬܐ، ܐܚܢܝ ܕܥܒܕܚ ܠܗ ܪܙܐ ܝܘܡܐ ܕܫܒܬܐ. ܝܘܡܐ ܕܫܒܬܐ ܣܥܬ 9:30 ܒܥܨܪܬܐ، ܪܙܐ ܕܥܐܕܐ ܩܕܝܫܐ ܕܨܠܝܒܐ ܕܡܪܢ، ܒܬܪ ܡܢܗ، ܒܬ ܗܘܐ ܠܢ ܚܕܐ ܐܝܬܘܬܐ ܓܘ قاعة، ܟܚܠܬܐ، ܟܠ ܚܕ ܡܢܕܝ ܕܕܪܐ ܐܠܗܐ ܒܠܒܗ، ܕܡܝܬܘܬܐ ܘܡܐܟܘܠܬܐ، ܬܗܘܚ ܟܠܢ ܬܝܒ̈ܐ ܒܚܕܕܐ ܓܘ قاعة ܕܥܕܬܐ ܒܬܪ ܪܙܐ. ܥܐܕܐ ܕܨܠܝܒܐ، ܝܘܡܐ ܕܫܒܬܐ ܣܥܬ 9:30. ܚܕܒܫܒܐ ܡܢ ܐܡܝܪܐ ܓܘ ܕܦܬܠܗ ܐܢ ܠܐ ܟܐ ܗܘܐ ܠܢ ܪܙܐ، ܪܙܐ ܗܪ ܒܬ ܗܘܐ ܠܢ 12:30. ܡܐܟ عادة ܕܟܠ ܚܕܒܫܒܐ، ܚܕܒܫܒܐ ܕܐܬܐ 12:30 ܪܙܐ ܒܬ ܗܘܐ ܠܢ. ܚܕܐ ܥܘܢܝܬܐ ܕܬܪܓܡܐ ܓܚܪܬܐ ܗܘ ܕܬܓܪܝܒܐ ܕܝܘܢ ܗܘܝܠܗ، ܐܡܪܚ ܠܗ ܬܐ ܐܝܩܪܐ ܕܩܕܝܫܘܬܐ ܕܒܒܢ ܡܪܝ ܦܛܪܝܪܟܝܣ. ܝܐ ܡܗܝܡܢ̈ܐ ܗܝܓܗ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܗܝܓܗ ܒܒܐ ܘܒܪܘܢܐ ܘܐܝܬܘܬܐ ܕܡܬܪܟܐ، ܟܡܐ ܝܠܗ ܗܝܓܗ ܒܐܕܝܐ ܘܡܒܒܐ ܘܒܪܬܐ، ܗܝܓܗ ܘܡܪܬܐ ܕܦܪܝܫܐ ܕܥܕܬܐ. ܡܡܠܠܐ ܒܫܡܘܟܘܢ ܟܠܘܟܘܢ ܝܐ ܐܝܠ̈ܐ ܕܡܪܥܝܬܐ، ܛܠܒܢ ܡܢ ܡܝܩܪܐ ܫܡܫܐ ܓܡܝܠ ܦܪܢܣܝܣ ܕܩܪܐ ܠܗ ܓܘ ܫܡܘܟܘܢ ܟܠܘܟܘܢ. ܛܠܒܢ ܫܡܫܐ. ܒܗܘ ܝܘܡܐ ܒܣܝܡܐ، ܡܢ ܦܨܚܘܬܝ ܘܪܘܙܝ، ܦܠܛ ܠܗ ܚܕ ܐܪܒܥܝܬܐ ܕܡܚܕܪܐ ܡܢ ܥܘܡܩܐ ܕܠܒܐ. ܡܐ ܒܣܝܡܐ ܐܕܝܘܡ، ܪܘܚ ܩܘܕܫܐ ܫܪܐ ܠܗ ܡܪܘܡܐ، ܐܝܬܝܬܐ ܕܟܘܡܪܐ ܡܪܝܡܐ، ܠܡܪܥܝܬܢ ܒܪܘܡܪܡܐ. ܡܥܠܘܝܐ ܘܪܒܐ ܫܡܐ، ܕܥܕܬܐ ܕܡܕܢܚܐ ܒܦܘܡܐ، ܕܟܕܪܝܐ ܒܕܝܡܘܬܐ ܫܠܡܐ، ܬܫܥܝܢܝ̈ܐ ܘܢܘܟܪ̈ܝܐ ܒܥܠܡܐ. ܬܪܝ ܡܩܘܕܫ̈ܐ ܡܠܐܟ̈ܐ ܕܒܝܡܐ، ܐܪ̈ܚܐ ܓܢܒܪ̈ܐ ܡܪܛܝܡܐ، ܕܟܝ̈ܐ ܘܚܠܝܨ̈ܐ ܡܢ ܡܘܡܐ، ܡܒܪܟܘ ܘܪܫܘܡܘ ܠܐܪܥܡܐ. ܫܡܐ ܕܐܘܡܬܢ ܒܥܠܡܐ ܠܚܝܡܐ، ܐܣܝܪܐ ܒܟܠ ܕܗܒܐ ܘܣܐܡܐ، ܒܨܠܝܒܐ ܕܝܫܘܥ ܪܚܝܡܐ، ܕܡܗܘܝܡܢܐ ܗܘܐ ܩܝܡܐ. ܡܪܐ ܕܡܪ̈ܘܬܐ، ܪܫܐ ܕܪܥܝܐ، ܩܕܝܫܘܬܐ ܦܛܪܝܪܟܐ ܡܪܝ ܕܢܚܐ ܪܒܝܥܝܐ، ܩܬܘܠܝܩܐ ܒܒܢ ܡܝܩܪܐ ܒܪܟ ܡܪܝ. ܡܥܠܝܘܬܐ ܕܪܥܝܢ ܡܪܝ ܦܘܠܘܣ ܒܢܝܡܝܢ، ܟܠܢܐܝܬ ܐܝܩܪܐ ܒܪܟ ܡܪܝ. ܒܒܘ̈ܬܐ ܟܗܢ̈ܐ ܡܝܩܪ̈ܐ، ܫܡܫ̈ܐ ܬܫܝܪ̈ܐ، ܥܡܐ ܒܪܝܟܐ. ܒܨܚܘܬܐ ܪܒܬܐ ܘܒܐܕܝܘܡ ܦܪܝܫܐ ܒܩܒܠܐ ܝܠܗ ܡܪܥܝܬܢ ܕܪܒܢ ܗܘܪܡܙܕ، ܒܒܐ ܕܒܒܘ̈ܬܐ ܘܪܫܐ ܕܪܥܝܐ ܦܛܪܝܪܟܢ، ܦܛܪܝܪܟܐ ܕܥܕܬܐ ܕܡܕܢܚܐ. ܒܫܡܐ ܕܟܠܝܗܝ ܗܕܡ̈ܐ ܕܡܪܥܝܬܢ، ܡܙܡܪܘܚ ܥܡ ܕܡܙܡܘܪܐ ܕܕܘܝܕ ܘܐܡܪܘܚ: ܦܨܚܘܚ ܘܡܗܠܘܚ ܒܐܕܝܘܡ ܕܟܡ ܦܪܫ ܠܗ ܡܪܝܐ. ܫܪܐ ܠܗ ܒܘܪܟܬܐ ܘܪܘܐ ܠܗ ܡܪܥܝܬܐ ܙܥܘܪܬܐ ܒܐܝܬܝܬܐ ܕܪܥܝܐ. ܘܗܪ ܗܕܟ ܒܚܕ ܩܠܐ ܘܚܕ ܦܘܡܐ ܡܚܕܬܘܚ ܕܒܝܬܢ ܘܗܝܡܢܘܬܢ ܘܚܘܒܢ ܠܐܝܬܝܬܐ ܩܕܝܫܬܐ ܕܐܝܬܝܬܘܟ ܡܪܢ، ܡܪܝ ܕܢܚܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ، ܕܦܝܫܠܗ ܡܫܘܬܐܣܬܐ ܠܐܝܕܐ ܕܬܠܡܝ̈ܕܐ ܡܪܝ ܐܕܝ ܘܡܪܝ ܡܪܝ. ܥܕܬܐ ܕܣܗܕ̈ܐ ܕܦܪܣܠܗ ܒܬܒܝܠ ܘܡܛܐ ܠܗ ܠܗܢܕ ܘܨܝܢ، ܓܢܒܪܘܬܐ ܕܪ̈ܫܢܐ ܦܛܪܝܪܟܐ، ܓܢܒܪܘܬܐ ܕܐܦܣܩܘܦ̈ܐ، ܓܢܒܪܘܬܐ ܕܟܗܢ̈ܐ ܘܪܒܢ̈ܐ ܘܡܗܘܝܡ̈ܐ. ܘܟܠܝܗܝ ܟܬܒܝ ܗܘܘ ܠܡܪܥܝܬܐ ܘܥܕܬܐ ܕܟܘܚܝ ܒܡܕܝܢܬ ܡܕܝܢܬܐ ܒܣܠܝܩ ܘܩܛܝܣܦܘܢ. ܐܕܝܘܡ ܝܘܬ ܥܡܢ ܒܒܢ ܡܝܩܪܐ، ܪܒܐ ܘܓܢܒܪܐ، ܕܝܘܬ ܛܥܝܢܐ ܐܕ ܫܠܝܚܘܬܐ ܘܐܕ ܐܓܪܬܐ ܡܢ ܪܘܚܐ ܕܩܘܕܫܐ ܒܟܠ ܦܐܝܘܬܐ ܘܗܝܡܢܘܬܐ، ܘܝܘܬ ܢܛܝܪܐ ܟܠܝܗܝ ܛܟܣ̈ܐ ܘܕܘܒܪ̈ܐ ܕܥܕܬܢ ܩܕܝܫܬܐ. ܒܒܢ ܟܠܢܐܝܬ ܐܝܩܪܐ، ܐܪܚܐ ܪܒܐ ܠܡܪܥܝܬܢ، ܡܪܥܝܬܐ ܕܪܒܢ ܗܘܪܡܙܕ ܙܥܘܪܬܐ. ܒܛܠܒܐ ܝܘܚ ܡܢ ܟܡܪܘܬܘܟ، ܒܛܠܒܐ ܝܘܚ ܡܢ ܪܒܘܬܘܟ، ܕܫܦܟܬ ܐܠܢ ܡܢ ܒܘܪ̈ܟܬܘܟ ܒܫ ܦܝܥ ܥܝܢܐ، ܡܢ ܨܠܘ̈ܬܘܟ ܣܢܕܬܢ ܘܡܥܕܪܬܢ ܒܡܢܕܝ، ܘܝܗܒܬܢ ܣܘܟܠܐ ܕܩܝܡܐ ܡܪܥܝܬܢ ܘܪܘܝܐ ܘܪܚܫܐ ܒܐܘܪܚܐ ܕܫܠܝܚܘܬܐ، ܕܦܪܣܐ ܫܡܐ ܕܥܕܬܐ ܕܡܕܢܚܐ، ܕܝܠܗ ܚܘܬܐ ܕܓܘܠܦܢܘܟ ܒܟܠ ܗܕܝܘܬܐ ܘܡܫܡܥܬܐ. ܘܗܘܬ ܐܩܝܦܐ ܬܐ ܟܗܢܢ ܡܝܩܪܐ ܩܫܝܫܐ ܩܪܕܚ. ܢܛܘܪܐ ܬܐ ܫܡܫܐ ܣܗܝܐ، ܬܐ ܗܕܡ̈ܐ ܕܡܘܬܒܐ ܕܥܕܬܢ ܘܡܒܪܟܢܐ ܕܡܗܝܡܢ̈ܐ. ܢܛܪ ܠܘܟ ܡܪܝܐ ܦܩܘܕܐ ܐܡܝܢܐ ܪܫ ܥܕܬܢ ܩܕܝܫܬܐ ܒܬܒܝܠ ܟܠܗ. ܟܡ ܨܠܚ ܒܕܐܡܘܬܐ ܠܚܘܠܡܢܐ ܕܩܕܝܫܘܬܘܟ. ܘܨܠܘܬܢ ܬܡܪܘܬܐ ܕܪܥܝܢ ܡܪܝ ܦܘܠܘܣ، ܕܟܢܘܫܝܐ ܩܕܝܫܐ ܕܥܕܬܢ، ܥܕܬܐ ܕܡܕܢܚܐ، ܕܟܫܡܝ ܕܟܠ ܛܒܢ ܥܣܩܘܬܐ. ܩܘܒܠ ܛܝܒܘܬܐ ܘܛܥܢܬܐ ܕܡܢܬܐ ܕܐܝܬܝܬܐ ܕܟܠܘܟܘܢ. ܘܚܬܡܚ ܥܡ ܕܡܙܡܘܪܐ ܕܕܘܝܕ ܘܐܡܪܚ: ܐܢ ܕܝܠܗ ܡܪܝܐ ܢܛܘܪܝ، ܠܐ ܝܘܢ ܣܢܝܩܐ ܠܡܢܕܝ. ܚܝ̈ܝ ܥܫܝܢܐ ܝܠܗ ܒܡܪܝܐ، ܡܢ ܡܢܝ ܒܬ ܙܕܥܢ؟ ܗܘܝܬܘܢ ܒܣܝܡ̈ܐ ܪܒܐ، ܗܘܝܬܘܢ ܒܪܝܟܐ. ܠܐ ܝܘܢ ܒܬܟܪܐ ܡܢܝ ܝܠܗ ܕܐܡܝܪܐ ܥܡܪ ܠܝ ܒܝܬܐ، ܐܝܡܢ ܡܢ ܡܠܦܢ̈ܐ ܪܒܐ ܘܙܥܘܪܐ ܓܘ ܥܡܐ ܕܝܢ ܟܐܡܪܝ ܠܗ ܥܡܪ ܠܝ ܒܝܬܐ، ܟܡܙܡܪܝ ܠܗ ܟܒܝܪ̈ܐ ܘܡܙܡܪ̈ܢܐ. ܟܐܡܪ ܐܠ ܕܫܡܫܐ ܠܐ، ܐܠ ܕܣܗܪܐ ܠܐ، ܣܒܒ ܟܠܗ ܣܗܪܐ ܟܐܙܠ ܒܝܪܐ، ܟܘܚ ܘܟܢܛܪܝ ܡܚܛܪܦܐ. ܟܐܡܪ ܐܠ ܕܟܐܦܐ ܩܐܝ، ܣܒܒ ܐܠ ܕܟܐܦܐ ܒܢܐ ܠܝ ܥܕܬܝ. ܐܕܝܘܡ ܟܐܦܐ ܕܥܕܬܢ، ܫܘܥܐ ܕܥܕܬܢ، ܩܕܝܫܘܬܐ ܕܒܒܢ ܡܥܠܝܐ ܡܪܝ ܕܢܚܐ. ܛܠܗ ܟܠܝܩ ܐܕܝܘܡ ܕܐܡܪܚ ܠܗ ܥܡܪ ܠܝ ܥܕܬܐ ܡܢ ܟܡܐ ܕܫܡܫܐ ܕܥܬܝܕ، ܥܡܕ ܪܒܢ، ܝܠܗ ܐܡܢܐ، ܝܕܥܬܘܢ ܩܠܗ ܟܒܝܪܐ ܒܣܝܡܐ ܝܠܗ، ܟܡ ܙܡܪ ܟܡ ܫܒܚ، ܝܘܢ ܒܐܡܪܐ ܠܙܡ ܝܠܦܬ، ܝܠܦܬ، ܝܠܦܬ ܩܕ ܦܝܫܬ ܒܣܝܡܐ ܫܡܫܐ، ܗܘ ܝܠܗ ܒܝܠܦܐ، ܦܩܕܬ ܐܡܪܬܢ ܥܡܪ ܠܝ ܥܕܬܐ ܬܐ ܐܝܩܪܐ ܕܩܕܝܫܘܬܗ. ܕܡܒܣܡ ܠܗ ܓܪ̈ܚܐ ܕܝܢ، ܕܡܒܣܡ ܠܗ ܠܒܘ̈ܬܢ، ܒܗܘܐ ܡܡܠܠܐ ܕܩܕܝܫܘܬܗ. ܐܢܐ ܝܘܢ ܠܐ ܟܡܪܐ ܓܒܝܠܬܐ ܬܓܘܠܐ ܩܐܝܟܘܢ ܓܘ الاضطهاد. ܠܐ ܒܝ ܐܢܐ ܕܐܡܪܢ ܬܐ ܩܕܝܫܘܬܗ ܐܩܕܘܢ ܡܪܘ ܡܡܠܠܐ. ܒܛܠܒܐ ܝܘܢ ܦܣܣܐ ܡܢ ܚܣܝܘܬܘܟܘܢ ܐܚܬܘܢ ܟܪܣܝ ܩܕ ܐܡܪܝܬܘܢ ܩܐ ܩܕܝܫܘܬܗ ܒܩܪ ܕܐܡܪ ܡܢܝ. ܫܘܠܢܐ ܐܣܩܐ ܗܡܫܐ ܫܒܩ ܠܗ ܩܬܝ. ܟܣܝ ܒܢܘܢܘܟܘܢ ܘܒܢܬܘܟܘܢ ܗܡܫܐ ܗܡܙܡܢܘܟܘܢ ܗܘܝܬܐ ܝܠܗ ܩܐ ܕܝܗܝ ܡܚܙܝܢܬܐ ܕܐܘܪܚܐ ܕܚܝ̈ܐ، ܝܗܒܠܬܐ ܕܗܝܒܝ، ܕجرأة، ܕܚܘܒܐ، ܕܫܒܩܐ، ܕܚܘܝܕܐ، ܕܣܪܛܐ ܒܥܘܕܠܐ. ܗܡܙܡܢܘܟܘܢ ܗܘܝܬܐ ܝܠܗ ܕܪܣܐ ܕܚܝܘܬܐ ܩܐ ܟܠܢ. ܐܘܦ ܐܕܝܐ ܐܢ ܒܣܡܐ ܠܘܟܘܢ ܟܣܝ ܦܩܕܘܢ ܘܒܗܪܘܢ ܠܡܕܢ ܘܚܝܠܢ ܘܒܪܟܘܢ ܠܢ ܒܨܠܘ̈ܬܘܟܘܢ. ܡܪܣܘܠܐ ܦܘܠܘܣ، ܩܫ̈ܐ ܟܗܢ̈ܐ ܘܡܫܡܫܢ̈ܐ، ܟܠܘܟܘܢ ܒܢܝ̈ ܥܕܬܢ ܘܐܘܡܬܢ ܐܚܘܠܝܬܐ، ܗܘܝܬܘܢ ܪܒܐ ܒܣܝܡ̈ܐ ܒܕܐܗܐ ܩܒܠܬܐ ܒܫܝܢܐ، ܫܡܐ ܕܡܪܥܝܬܐ ܕܪܒܢ ܗܘܪܡܙܕ ܡܪܥܝܬܐ ܚܕܬܐ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܢܛܪ ܠܘܟܘܢ، ܐܠܗܐ ܝܗܒܠ ܠܘܟܘܢ ܚܝ̈ܐ ܝܪ̈ܝܟܐ ܘܒܪ̈ܝܟܐ، ܗܡܫܐ ܗܘܝܬܘܢ ܚܕܝ̈ܐ ܦܨܝܚ̈ܐ، ܩܕ ܡܫܝܚܐ ܚܕܐ ܒܝܘܟܘܢ. ܣܒܒ ܝܘܚ ܟܠܢ ܡܘܠܕܬܐ ܕܥܕܬܐ ܕܡܫܝܚܐ. ܗܠܒܬ ܐܢܐ ܒܥܝܢ ܩܕܡܝܬܐ ܬܢܢ ܒܘܬ ܥܕܬܐ. ܥܕܬܐ ܕܡܕܢܚܐ ܐܝܡܢ ܫܘܪܝܬܐ ܝܠܗ، ܒܝܕ ܡܢܝ ܫܘܪܝܬܐ ܝܠܗ، ܘܐܝܬܢ ܫܘܪܝܬܐ. ܗܠܒܬ ܥܕܬܐ ܝܠܗ ܕܡܫܝܚܐ. ܡܫܝܚܐ ܫܘܬܐܣ ܠܗ ܥܕܬܗ. ܡܫܘܬܐܣ ܠܗ ܥܕܬܗ ܥܠ ܐܪܥܐ، ܣܘܦܝܐ ܠܗ ܒܝܕ 12 ܫܠܝܚ̈ܐ. ܐܡܝܪܗ ܩܬܗ، ܕܐܟܝ ܕܒܒܝ ܩܬܝ ܫܘܕܪܗ، ܐܘܦ ܐܢܐ ܩܐ ܕܝܘܟܘܢ ܫܕܘܪܐ ܝܘܢ، ܩܕ ܐܙܠܝܬܘܢ ܗܡܙܡܢܝ ܡܡܛܝܬܘܢ ܠܗ ܗܠ ܡܪ̈ܙܢܬܐ ܕܐܪܥܐ. ܐܢܝ ܫܠܝܚ̈ܐ ܩܕܡܝ̈ܐ ܐܬܐ ܠܗܘܢ، ܡܘܫܚܕ ܠܗܘܢ ܩܐ ܐܒܗ̈ܬܐ ܕܟܠܢ ܓܘ ܒܝܬ ܢܗܪܝܢ. ܝܗܘܐ ܡܪܝ ܫܡܥܘܢ، ܫܡܥܘܢ ܟܐܦܐ، ܟܬܒܐ ܝܠܗ ܚܕܐ ܐܓܪܬܗ ܡܢ ܒܒܗ. ܝܗܘܐ ܡܪܝ ܬܐܘܡܐ ܫܠܝܚܐ، ܝܗܘܐ ܡܪܝ ܒܪܬܘܠܡܝ. ܐܢܝ ܬܠܬܐ ܝܗܘܘ ܡܢ 12 ܫܠܝܚ̈ܐ ܕܡܪܢ ܩܕ ܐܬܐ ܠܗܘܢ، ܡܘܝܐ ܠܗܘܢ ܫܪܕܐ ܕܗܝܡܢܘܬܐ ܡܫܝܚܝܬܐ ܩܐ ܐܒܗ̈ܬܐ. ܡܢ 70 ܗܠ ܩܕܡܬܐ ܝܗܘܘ ܬܠܡܝ̈ܕܐ، ܒܬܪ ܗܕܟ ܦܝܫ ܠܗ ܝܗܒܐ ܐܝ ܐܝܩܪܐ ܕܫܠܝܚܘܬܐ ܩܬܝܗܝ، ܐܘܦ ܐܢܝ ܦܝܫ ܠܗܘܢ ܩܪܝܐ ܫܠܝܚ̈ܐ. ܝܗܘܐ ܡܪܝ ܐܕܝ، ܡܪܝ ܡܪܝ، ܡܪܝ ܐܢܕܪܝ. ܗܠܒܬ ܬܫܥܝܬܐ ܪܒܐ ܝܪܝܟܬܐ ܝܠܗ، ܐܩܕܝܡܐܝܬ ܒܥܝܢ ܐܡܪܢ ܠܘܟܘܢ. ܡܪܝ ܐܕܝ ܦܝܫ ܠܗ ܫܘܕܪܐ ܒܡܪܝ ܬܐܘܡܐ ܠܐܘܪܚܐ، ܟܣ ܗܘ ܓܒܪܐ ܟܡܐ ܡܬܐ ܕܐܬܘܪ̈ܝܐ. ܣܒܒ ܗܘ ܛܠܝܒܐ ܝܗܘܐ ܡܢ ܡܫܝܚܐ، ܐܬܝ ܗܘܐ ܒܣܡ ܗܘܐ ܠܗ، ܐܝܬ ܗܘܐ ܠܗ ܚܕ ܡܪܥܐ ܦܓܪܐ ܓܠܕܐ، ܩܪܐ ܗܘܐ ܠܗ ܒܐܢܬ ܗܘ ܓܒܪܐ ܟܡܐ ܫܘܪܐ. ܐܝܬ ܡܫܝܚܐ ܐܡܝܪܗ ܐܢܐ ܠܐ ܐܬܢ ܫܕܪܢ ܚܕ ܡܢ ܫܠܝܚ̈ܐ. ܐܝܬ ܡܪܝ ܬܐܘܡܐ ܫܘܕܪܗ ܡܪܝ ܐܕܝ، ܦܝܫ ܠܗ ܟܣ ܗܘ ܓܒܪܐ، ܨܘܠܐ ܠܗ ܥܠܗ، ܒܘܣܡ ܠܗ، ܡܘܡܛ ܠܗ ܓܢܗ، ܒܢܝ̈ ܒܝܬܗ، ܟܠܗ ܡܕܝܢܬܐ ܕܐܘܪܗܝ، ܐܘܪܗܝ ܝܗܘܐ ܡܕܝܢܬܐ ܕܐܬܘܪ̈ܝܐ. ܡܢ ܬܡܐ ܦܠܝܛ ܠܗ، ܦܝܫ ܠܗ ܡܟܪܘܙܐ، ܡܟܪܘܙܐ ܗܡ ܡܛܐ ܠܗ ܠܐܪܒܝܠ. ܒܬܪ ܗܕܟ ܕܪܗ ܡܕܪܐ ܠܐܘܪܗܝ. ܚܕ ܝܠܐ ܓܘ ܐܪܒܝܠ ܚܙܐ ܠܗ ܡܪܝ ܐܕܝ ܩܕ ܒܪܬܐ ܡܝܬܬܐ ܝܗܘܐ 12 ܫܢ̈ܐ. ܡܚܝܐ، ܨܘܠܐ ܠܗ ܐܠܗܐ. ܗܝ ܐܠܗܐ ܝܗܘܐ ܡܦܘܫܩܐ. ܒܝܠ ܕܐܙܠ ܠܗ ܟܣ ܡܪܐ ܕܝܗ ܒܒܐ، ܠܐ ܡܘܬܒܝ ܠܗ ܛܘܦܣܐ ܓܘ ܒܝܬܐ. ܒܬܪ ܚܕ ܫܢܬܐ ܦܨܝܠܗ ܦܠܛ ܗܘܐ، ܚܫ ܡܛܝܠܗ ܠܐܘܪܚܐ ܟܣ ܡܪܐ ܕܝܗ. ܐܡܝܪܗ ܐܢܐ ܗܘܡܢܝ ܒܕܗܝ ܢܝܫܢܩܐ ܕܐܢܬ ܥܒܝܕ ܠܘܟ. ܗܩܝ ܠܝ ܒܘܬ ܕܐܗܐ ܚܝܠܐ ܡܐܝܟܐ ܝܠܗ. ܩܪܝ ܠܗ ܩܐ ܡܫܝܚܐ، ܐܠܗܐ ܗܘܡܢܝ ܐܢܐ. ܡܘܩܪܝ ܠܗ. ܒܬܪ ܗܕܐ ܗܘܐ ܠܗ ܓܘܪܐ، ܣܝܡ ܠܗ ܐܦܣܩܘܦܐ، ܡܘܬܒܝ ܠܗ ܓܘ ܐܪܒܝܠ. ܘܐܦܣܩܘܦܐ ܩܕܡܝܐ ܦܝܫܐ ܝܠܗ ܡܘܬܒܐ ܒܝܕ ܫܠܝܚܐ ܒܝܬ ܦܪܕܐ ܒܓܢܗ، ܫܡܗ ܝܗܘܐ ܡܪܝ ܩܝܕܐ. ܡܪܝ ܩܝܕܐ ܦܝܫ ܠܗ ܡܘܬܒܐ ܐܦܣܩܘܦܐ ܓܘ ܡܕܝܢܬܐ ܕܐܪܒܝܠ. ܡܪܝ ܒܪܝ ܗܘ ܫܘܕܪܗܘܢ، ܐܦܣܩܘܦܐ ܦܝܫ ܠܗ ܡܟܪܘܙܐ ܠܢܝܢܘܐ ܘܢܨܝܒܐ ܘܐܪܒܝܠ ܘܟܪܟܘܟ ܘܬܠ. ܗܘ ܝܗܘܐ ܐܣܝܪܐ ܗܡܬܐ ܓܘܠܦܐ. ܒܬܪ ܗܕܐ ܕܝܪ ܗܘܐ ܠܗ ܩܕ ܙܠܩ ܩܛܝܣܦܘܢ. ܫܘܬܐܣ ܠܗ ܥܘܡܪܐ ܕܫܘܒܚܐ. ܡܘܟܪܙ ܠܗ ܗܠ ܫܢܬܐ ܕ81. ܥܕܬܐ ܕܡܕܢܚܐ ܫܘܪܝܬܐ ܝܠܗ ܫܢܬܐ ܕ48. 48 ܩܕܡ ܡܫܝܚܐ ܥܕܬܐ ܫܘܪܝܬܐ ܝܠܗ ܓܘ ܒܝܬ ܛܗܪ. ܡܪܝ ܡܪܝ ܫܢܬܐ ܕ81 ܝܕܥ ܠܗ ܩܕ ܡܕܘܚܐ ܝܠܗ. ܐܡܝܪܗ ܩܐ ܕܐܢܝ ܡܫܝܚܝ̈ܐ ܕܝܗܘܘ ܒܝܕ ܥܕܬܐ ܕܡܕܢܚܐ، ܐܡܝܪܗ ܛܠܒܝܬܘܢ ܠܘܟܘܢ ܪܥܝܐ ܦܪܝܫܐ ܡܢ ܐܘܪܫܠܡ. ܗܘ ܡܘܢܝܚ ܠܗ ܫܢܬܐ ܕ82، ܡܘܬܒ ܠܗ ܓܘ ܟܘܚܐ. ܛܠܝܒ ܠܗܘܢ ܡܢ ܐܘܪܫܠܡ ܣܝܡ ܠܗܘܢ ܩܬܗ ܡܪܝ ܐܒܪܝܣ ܩܕܡܝܐ ܝܗܘܐ ܚܙܡܐ ܕܡܪܬܝ ܡܪܝܡ. ܒܬܪ ܕܗܘ ܦܝܫ ܠܗ ܣܝܡܐ ܡܪܝ ܐܒܪܗܡ، ܐܘܦ ܓܘ ܐܘܪܫܠܡ. ܒܬܪ ܕܗܘ ܦܝܫ ܠܗ ܣܝܡܐ ܡܪܝ ܝܥܩܘܒ ܚܕ، ܐܘܦ ܓܘ ܐܘܪܫܠܡ. ܒܬܪ ܕܗܘ ܦܝܫ ܠܗ ܣܝܡܐ ܡܪܝ ܐܚܕ ܐܘܐ، ܐܘܦ ܓܘ ܐܘܪܫܠܡ. ܐܢܝ ܐܪܒܥܐ ܩܬܘܠܝܩ̈ܐ ܥܕܬܐ ܕܡܕܢܚܐ ܦܝܫܐ ܝܢܐ ܣܝܡܐ ܓܘ ܐܘܪܫܠܡ، ܦܝܫܐ ܫܘܕܪܐ ܠܟܘܚܐ ܓܘ ܣܠܝܩ ܩܛܝܣܦܘܢ، ܥܒܝܕܐ ܝܢܐ ܡܕܒܪܢܘܬܐ ܩܐ ܥܕܬܐ. ܥܕܬܐ ܙܕܩܐ ܓܘܪܘܣ ܠܗ ܥܕܬܐ، ܩܡ ܗܘܐ ܠܗ ܥܠܡܐ، ܐܦܣܩܘܦܐ، ܡܛܪܢܐ، ܩܬܘܠܝܩܐ ܦܛܪܝܪܟܐ ܫܩܝܠ ܠܗ ܫܘܦܐ، ܩܬܘܠܝܩܐ ܦܛܪܝܪܟܐ ܓܘ ܣܠܝܩ ܩܛܝܣܦܘܢ ܓܘ ܟܘܚܐ. ܒܕܐܗܐ ܥܕܬܐ ܕܡܕܢܚܐ ܩܘܒܠܬܐ ܝܠܗ ܗܝܡܢܘܬܐ ܡܢ ܫܠܝܚ̈ܐ ܕܡܪܢ. ܥܕܬܐ ܕܡܕܢܚܐ ܐܝܡܢ ܟܘܪܣܝܗ ܝܬܒ ܠܗ ܓܘ ܣܠܝܩ ܩܛܝܣܦܘܢ، ܩܕ ܝܘܚ ܚܘܟܡܐ ܕܦܪ̈ܣܝܐ. ܥܕܬܐ ܕܡܥܪܒܐ ܐܝܬ ܗܘܐ ܠܗ ܒܝܬܢܬܐ ܦܛܪܝܪܟܐ ܓܘ ܩܘܣܛܢܛܝܢܘܦܘܠܝܣ، ܐܝܬ ܗܘܐ ܠܗ ܓܘ ܪܗܘܡ، ܐܝܬ ܗܘܐ ܠܗ ܓܘ ܐܢܛܝܘܟ، ܐܠܟܣܢܕܪܝܐ، ܓܘ ܡܘܨܠ، ܓܘ ܒܨܪܐ. ܐܝܢܐ ܥܕܬܐ ܕܝܢ ܝܗܘܐ ܓܘ ܡܕܢܚܐ. ܣܒܒ ܐܚܢܢ ܩܡܘܕܝ ܩܪܐ ܠܗ ܥܕܬܐ ܕܡܕܢܚܐ؟ ܣܒܒ ܓܘܓܪܦܝܐܝܬ ܥܕܬܐ ܕܡܕܢܚܐ ܒܬ ܗܘܐ ܚܘܟܡܐ ܕܦܪ̈ܣܝܐ. ܥܕܬܐ ܐܪܒܥܐ ܐܚܪ̈ܢܐ ܟܘܪ̈ܣܝܐ ܒܬ ܗܘܐ ܚܘܟܡܐ ܕܪ̈ܗܘܡܝܐ. ܐܢܝ ܩܪܐ ܗܘܐ ܠܗܘܢ ܡܥܪܒܐ، ܩܐ ܕܝܢ ܩܪܐ ܗܘܐ ܡܕܢܚܐ. ܒܕܐܗܐ ܟܘܪܣܝܐ ܦܛܪܝܪܟܝܐ ܗܘܝܐ ܝܠܗ ܓܘ ܣܠܝܩ ܩܛܝܣܦܘܢ 740 ܫܢ̈ܐ. 740 ܫܢ̈ܐ ܟܘܪܣܝܐ ܦܛܪܝܪܟܝܐ ܦܝܫܐ ܝܠܗ ܓܘ ܣܠܝܩ ܩܛܝܣܦܘܢ. ܥܕܢܐ ܕܡܪܝ ܚܢܢܝܫܘܥ ܦܛܪܝܪܟܐ، ܗܘ ܫܘܢܝ ܠܗ ܟܘܪܣܝܐ ܡܢ ܡܘܨܠ، ܡܢ ܒܓܕܕ، ܡܢ ܣܠܝܩ ܩܛܝܣܦܘܢ ܡܘܣܩ ܠܗ ܠܒܓܕܕ. ܣܒܒ ܒܓܕܕ ܝܠܗ ܡܕܝܢܬܐ ܐܪܫܟܝܬܐ، capital، ܝܢ ܦܝܬܚܬ ܕܚܠܝܦܐ ܡܢܨܘܪ. ܐܝܬ ܗܘܐ ܕܘܣܬܘܬܐ ܒܝܠ ܡܪܝ ܚܢܢܝܫܘܥ ܦܛܪܝܪܟܐ ܒܝܠ ܚܠܝܦܐ ܡܢܨܘܪ. ܡܘܣܩ ܠܗ ܟܘܪܣܝܐ ܡܘܬܒ ܠܗ ܓܘ ܒܓܕܕ. ܒܣ ܓܘ ܒܓܕܕ ܦܝܫ ܠܗ 740 ܫܢ̈ܐ ܟܘܪܣܝܐ. ܒܬܪ ܗܕܐ ܡܢ ܒܓܕܕ، ܓܘ ܒܓܕܕ ܦܝܫ ܠܗ 510 ܫܢ̈ܐ. ܝܥܢܝ 740 ܦܝܫ ܠܗ ܓܘ ܣܠܝܩ ܩܛܝܣܦܘܢ، 510 ܫܢ̈ܐ ܦܝܫ ܠܗ ܓܘ ܒܓܕܕ. ܗܠ ܫܢܬܐ ܕ1381. ܫܢܬܐ ܕ1381 ܐܝܬ ܗܘܐ ܠܢ ܦܛܪܝܪܟܐ ܡܪܝ ܕܢܚܐ ܕܚܕ ܐܪܒܝܠܝܐ، ܝܥܢܝ ܐܪܒܝܠ ܝܗܘܐ. ܗܘ ܡܘܢܝܚ ܠܗ ܫܢܬܐ ܕ1381. ܐܝܬ ܗܘܐ ܠܢ ܚܕ ܪܒܢ ܐܬܝܐ ܡܢ ܫܝܢܐ، ܡܢ ܡܢܓܘܠܝܐ، ܫܡܗ ܡܪܩܘܣ. ܗܘ ܦܝܫ ܠܗ ܣܝܡܐ ܡܝܛܪܦܘܠܝܛܐ ܒܝܕ ܡܪܝ ܕܢܚܐ ܩܕ ܐܙܠ ܗܘܐ ܠܫܝܢܐ، ܗܘ ܡܛܪܢ. ܣܝܩ ܠܗ ܡܛܐ ܠܗ ܠܐܪܒܝܠ، 19 ܒܝܠ ܠܐ ܡܨܐ ܠܗ ܕܐܙܠ ܗܘܐ، ܦܝܫ ܠܗ ܓܘ ܚܕܪܐ ܓܘ ܐܪܒܝܠ. ܐܝܡܢ ܕܡܪܝ ܕܢܚܐ ܡܘܢܝܚ ܠܗ ܦܛܪܝܪܟܐ ܓܘ ܒܓܕܕ، ܐܘܦ ܗܘ ܡܝܛܪܦܘܠܝܛܐ ܝܗܘܐ ܨܠܝܒܐ. ܥܕܬܐ ܓܘܒܝ ܠܗ ܐܒ، ܗܘ ܝܠܗ ܦܛܪܝܪܟܐ ܕܥܕܬܐ ܕܡܕܢܚܐ، ܫܡܗ ܡܘܬܒ ܠܗ ܡܪܝ ܝܘܐܠܐ. ܡܪܝ ܝܘܐܠܐ ܡܢܓܘܠܝܐ، ܫܝܢܐ ܝܗܘܐ. ܗܘ ܝܠܗ ܦܛܪܝܪܟܐ ܕܥܕܬܐ ܕܒܓܕܕ. ܗܘ ܫܘܚܠܦ ܠܗ ܦܝܫ ܠܗ ܡܢ ܒܓܕܕ، ܡܘܣܩ ܠܗ ܠܐܪܒܝܠ، ܡܢ ܐܪܒܝܠ ܦܝܫ ܠܗ ܠܡܪܓܐ. 38 ܫܢ̈ܐ ܗܘܐ ܠܗ ܓܘ ܡܪܓܐ. ܐܝܢܐ ܡܪܝ ܝܗܒܐܠܗܐ ܥܒܝܕ ܠܗ ܦܛܪܝܪܟܘܬܐ ܓܘ ܥܕܬܐ ܕܡܕܢܚܐ 36 ܫܢ̈ܐ. 36 ܫܢ̈ܐ ܗܘܐ ܠܗ ܦܛܪܝܪܟܐ ܕܡܕܢܚܐ. ܗܝ ܥܕܢܬܐ ܗܘܐ ܠܗ ܐܢܐ ܦܪܡܬܐ ܩܐ ܟܪ̈ܣܛܝܢܐ. ܥܕܢܐ ܬܪܡܘܠܟ ܝܗܘܐ ܚܕ ܡܓܘܠܝܐ ܪܒܐ ܦܢܛܝܩܝܐ ܡܫܝܚܝܐ. ܫܘܪܐ ܠܗܘܢ، ܐܢ ܐܘ ܕܝܗܘܐ ܡܫܠܘܠܐ ܟܘܝܡ، ܥܕܬܐ ܦܪܝܩܐ. ܫܢܬܐ ܕ1317 ܡܢܝܚ ܠܗ ܡܪܝ ܝܗܒܐܠܗܐ. ܦܝܫ ܠܗ ܣܝܡܐ ܡܪܝ ܛܝܡܬܐܘܣ ܬܪܝܢܐ ܓܘ ܐܪܒܝܠ، ܫܢܬܐ ܕ1318. ܡܪܝ ܛܝܡܬܐܘܣ ܬܪܝܢܐ، ܣܒܒ ܝܠܗ ܪܒܐ ܪܕܘܦܝܐ ܠܒܢܝ̈ ܥܕܬܐ، ܫܘܢܝ ܠܗ ܟܪ̈ܣܛܝܢܐ ܡܢ ܐܪܒܝܠ ܘܩܒܠ ܠܗ ܠܡܘܨܠ. ܡܢ ܡܘܨܠ ܣܝܩ ܠܗ ܠܟܡܠܫ. ܘܚܫ ܠܗ ܒܚܕܪܐ ܓܘ ܨܦܢܐ، 87 ܫܢ̈ܐ ܗܘܐ ܠܗ ܓܘ ܡܘܨܠ ܐܢܐ ܬܘܬ ܨܦܢܐ. ܫܢܬܐ ܕ1407، ܟܪܣܛܝܢܐ ܦܛܪܝܪܟܝܐ ܡܘܝܢ ܠܗܘܢ ܫܘܬܐܣ ܠܗܘܢ ܓܘ ܒܝܬ ܐܠܩܘܫ. ܣܒܒ ܪܕܘܦܝܐ ܐܡܝܪܗܘܢ ܠܥܕܬܐ، ܐܝܬ ܚܙܝܐ ܠܗܘܢ ܒܝܬ ܐܠܩܘܫ ܐܝܬ ܠܗ ܛܘܪܐ، ܩܕ ܦܝܫ ܡܨܝ ܗܘܐ ܢܦܠܝ ܗܘܐ ܠܗ ܟܪܣܛܝܢܐ ܦܛܪܝܪܟܝܐ ܣܠܡܬ ܫܘܬܐܣ ܠܗܘܢ ܓܘ ܐܠܩܘܫ. ܡܢ ܕܐܗܐ ܩܝܡܐ ܝܢܐ ܓܘ ܐܠܩܘܫ ܕܥܕܬܐ 14 ܦܛܪܝܪܟܐ، ܩܬܘܠܝܩܐ ܦܛܪܝܪܟܐ ܩܝܡܐ ܝܢܐ ܓܘ ܡܬܐ ܕܐܠܩܘܫ ܡܢ ܩܘܫܢܝܐ، ܡܢܘܟܘܢ، ܡܢ ܐܒܗ̈ܬܐ ܕܝܘܟܘܢ. ܦܝܫܐ ܝܠܗ ܓܘ ܐܠܩܘܫ ܐܗܐ ܟܘܪܣܝܐ 431 ܫܢܬܐ. 431 ܫܢܬܐ ܟܘܪܣܝܐ ܦܛܪܝܪܟܝܐ ܕܡܕܢܚܐ ܝܗܘܐ ܓܘ ܐܠܩܘܫ. ܝܥܢܝ ܐܠܩܘܫ ܝܗܘܐ ܩܢܛܪܘܢ ܟܘܪܣܝܐ ܦܛܪܝܪܟܝܐ ܕܡܕܢܚܐ. ܒܗܝ ܥܕܢܐ ܟܢ ܠܝܬ ܗܘܐ ܦܝܫܐ ܪܒܐ ܡܫܝܚܝ̈ܐ ܓܘ ܡܠܬ̈ܐ ܐܚܪ̈ܢܐ. ܐܚܟܝ ܐܝܬ ܗܘܐ ܦܝܫܐ ܚܕ ܡܝܛܪܦܘܠܝܛܐ ܓܘ ܐܢܕܝܐ، ܓܘ ܗܢܕܣܬܢ. ܐܝܢܐ ܡܢ ܫܢܬܐ ܕ1320 ܠܐ ܝܗܘܐ، ܟܢ ܦܛܪܝܪܟܐ، ܡܛܪܢܐ، ܐܦܣܩܘܦܐ، ܐܢܫ̈ܐ ܡܠܝܬܐ ܦܝܫ ܠܗܘܢ ܐܚܟܝ ܓܘ ܐܘܡܬܐ ܐܬܘܪܝܬܐ. ܐܚܟܝ ܝܥܢܝ ܡܢ ܐܘ ܡܘܨܠ، ܡܢ ܐܠܩܘܫ ܗܠ ܘܐܢ، ܡܢ ܗܟܪܝ ܘܗܠ ܐܘܪܡܝ. ܐܗܐ ܟܠܗ ܩܪܝ ܗܘܐ ܠܗ ܐܬܪܐ ܕܐܬܘܪ. ܦܝܫ ܠܗ ܒܢܝ̈ ܥܕܬܐ ܕܡܕܢܚܐ ܬܡܐ. ܘܕܐܗܐ ܗܠ ܙܒܢܐ ܕܡܪܝ ܗܘܪܡܙܕ، ܡܪܝ ܝܘܚܢܢ ܗܘܪܡܙܕ، ܩܕ ܝܠܗ ܦܛܪܝܪܟܐ ܓܘ ܐܠܩܘܫ، ܫܢܬܐ ܕ1843. ܐܘ ܡܢܝܚ ܠܗ ܓܘ ܐܠܩܘܫ ܫܢܬܐ ܕ1838. ܐܘ ܦܛܪܝܪܟܐ ܐܚܪܝܐ ܓܘ ܐܠܩܘܫ ܡܢ ܬܡܐ. ܗܪ ܒܘܬ ܚܕܐ ܬܡܝ ܠܗ ܚܕ ܦܘܠܓܐ ܒܝܠ ܬܪܝ ܐܚܘܢܘ̈ܬܐ ܕܦܛܪܝܪܟܐ. ܣܒܒ ܒܗܝ ܥܕܢܬܐ ܓܘ ܥܕܬܐ ܕܡܕܢܚܐ ܐܝܬ ܗܘܐ ܓܘܒܝ̈ܐ. ܐܝܢܐ ܒܬ ܝܠܗ ܟܘܪܣܝܐ ܓܘ ܐܠܩܘܫ، ܘܪܕܘܦܝܐ ܡܢ ܕܥܕܬܐ، ܡܕܪ̈ܣܢ ܕܟܗܢ̈ܐ، ܕܝܪ̈ܢ ܟܠܗ ܦܝܫ ܠܗܘܢ ܡܘܚܪܒܐ، ܦܝܫ ܠܗܘܢ ܬܠܝܩܐ، ܦܝܫ ܠܗܘܢ ܩܛܝܠܐ. ܒܘܬ ܕܐܗܐ ܠܐ ܩܡ ܗܘܝ ܠܢ ܡܕܪ̈ܫܝܬܐ. ܐܝܡܢ ܕܝܠܗ ܫܢܬܐ ܕ1448، ܐܗܐ ܥܕܬ، ܗܠܒܬ ܝܗܘܐ ܩܕܡ ܥܕܬ، ܢܙܝܪܘܬܐ ܓܘ ܐܠܩܘܫ ܫܘܪܐ ܠܗ. ܩܕ ܦܛܪܝܪܟܐ ܒܪܘܢܐ ܕܐܚܘܢܗ ܡܢܙܪ ܠܗ، ܝܢ ܐܦܣܩܘܦܐ ܒܪܘܢܐ ܕܐܚܘܢܗ ܡܢܙܪ ܠܗ، ܝܢ ܡܝܛܪܦܘܠܝܛܐ ܒܪܘܢܐ ܕܐܚܘܢܗ ܡܢܙܪ ܠܗ، ܩܕ ܐܝܡܢ ܕܗܘ ܡܢܝܚܐ ܒܪܘܢܐ ܕܐܚܘܢܗ ܗܘܐ ܦܛܪܝܪܟܐ. ܡܛܪܢ ܒܪܘܢܐ ܕܐܚܘܢܗ ܗܘܐ ܡܝܛܪܦܘܠܝܛܐ، ܐܦܣܩܘܦܐ ܒܪܘܢܐ ܕܐܚܘܢܗ ܗܘܐ. ܐܗܐ ܫܘܪܝܬܐ ܝܠܗ ܡܢ ܫܘܬܐܣܬܐ ܕܟܘܪܣܝܐ ܦܛܪܝܪܟܝܐ ܓܘ ܐܠܩܘܫ، ܣܒܒ ܪܕܘܦܝܐ، ܣܒܒ ܕܝܪ̈ܢ ܥܘܡܪ̈ܢܐ ܟܠܗ ܦܝܫ ܠܗܘܢ ܬܠܝܩܐ ܘܟܠܗ ܦܝܫ ܠܗܘܢ. ܒܘܬ ܕܐܗܐ ܥܕܬܐ ܕܡܕܢܚܐ ܚܕ ܡܢ ܐܚܘܢܘ̈ܬܐ ܡܢ ܐܠܩܘܫ ܕܢܚܐ ܝܗܘܐ ܫܡܗ، ܐܝܬ ܗܘܐ ܠܗ ܒܪܘܢܐ ܝܫܘܥܝܐܠ، ܗܘ ܐܚܘܢܗ، ܐܒܪܗܡ ܝܗܘܐ ܐܚܘܢܗ، ܐܚܘܢܗ ܐܝܬ ܗܘܐ ܠܗ ܒܪܘܢܐ ܫܡܗ ܚܢܢܝܫܘܥ. ܐܢܝ ܟܠ ܚܕ ܒܥܝ ܗܘܐ ܗܘ ܗܘܐ ܒܪܘܢܐ ܕܗܘ ܗܘܐ ܦܛܪܝܪܟܐ. ܒܘܬ ܕܐܗܐ ܗܘܐ ܕܢܚܐ ܫܩܝܠ ܠܗ ܒܪܘܢܗ ܝܫܘܥܝܐܠ ܘܚܫ ܠܗ ܠܐܝܪܢ، ܗܘ ܬܡܐ ܣܝܡ ܦܛܪܝܪܟܐ. ܚܢܢܝܫܘܥ ܦܝܫ ܠܗ ܩܛܝܠܐ، ܐܚܘܢܗ ܡܪܝ ܪܘܓܠ، ܗܘ ܦܝܫ ܠܗ ܣܝܡܐ ܦܛܪܝܪܟܐ. ܦܛܪܝܪܟܐ ܓܘ ܐܠܩܘܫ. ܘܐܚܘܢܐ ܕܚܫ ܠܗ ܓܘ ܐܘܪܫܠܡ ܒܚܫ ܣܠܡܣ، ܡܢ ܬܡܐ ܣܝܩ ܠܗ ܕܐܗܐ ܟܪܝ. ܫܢܬܐ 1689، ܥܘܡܪܐ ܕܡܪܝ ܫܠܝܛܐ ܕܩܘܟܪܘܣ ܦܝܫ ܠܗ ܡܘܡܪܐ ܒܝܕ ܡܪܝ ܫܡܥܘܢ، ܡܪܝ ܒܫܐ ܫܡܥܘܢ ܦܠܛܣܐ، ܐܘ ܡܘܒܢܐ ܠܗ ܥܘܡܪܐ ܩܘܟܪܘܣ، ܬܘܪܟܝܐ، ܓܘ ܡܬܐ ܕܩܘܟܪܘܣ. ܐܚܢܢ ܡܢ ܩܕܡ 1689 ܠܝܬ ܗܘܐ ܠܢ ܦܛܪܝܪܟܐ ܓܘ ܗܟܪܝ ܓܘ ܩܘܟܪܘܣ. ܐܚܟܝ ܐܝܬ ܗܘܐ ܠܢ ܦܛܪܝܪܟܐ ܓܘ ܐܠܩܘܫ. ܗܝ ܥܕܢܐ ܩܡ ܗܘܝ ܠܢ ܬܪܝ ܦܛܪܝܪܟܐ. ܘܕܐܠܩܘܫ ܓܫܩ ܗܘܐ ܠܒܢܝ̈ ܥܕܬܢ ܓܘ ܕܫܬܐ. ܗܝ ܥܕܢܐ ܟܠܗ ܐܢܝ ܡܬܘ̈ܬܐ، ܬܠܟܝܟܐ ܘܬܠܣܩܘܦܝܐ ܘܒܛܢܝܐ ܘܙܟܘܢܝ ܟܠܗ ܕܒܪܬܐ، ܟܠܗ ܐܬܪܐ ܟܠܗ ܕܒܪܬܐ. ܐܝܬ ܗܘܐ ܡܫܬܐܠܢܐ ܩܐ ܓܘ ܕܫܬܐ ܓܫܩ ܗܘܐ ܠܒܢܝ̈ ܥܕܬܐ. ܡܪܝ ܫܡܥܘܢ ܓܫܩ ܗܘܐ ܠܗܟܪܝ ܘܠܘܐܢ ܘܠܒܢܝ̈ ܐܘܪܡܝ. ܗܠ ܡܪܝ ܫܢܬܐ 1838، ܘܦܛܪܝܪܟܐ ܐܚܪܝܐ ܡܢ ܐܠܩܘܫ ܐܚܪܢܐ ܡܘܢܝܚ ܠܗ ܒܝܬܗ. ܦܛܪܝܪܟܐ ܓܘ ܩܘܟܪܘܣ ܦܝܫ ܠܗ 325 ܫܢ̈ܐ. 325 ܫܢ̈ܐ ܒܝܕ ܡܪܝ ܫܡܥܘܢ ܝܗܘܐ. ܐܝܢܐ ܐܘܦ ܗܘ ܝܗܘܐ ܐܠܩܘܫܢܝܐ. ܝܥܢܝ ܕܡܪܝ ܫܡܥܘܢ ܝܢܐ ܐܠܩܘܫܢܝܐ. ܐܣܝܩ ܡܢ ܐܠܩܘܫ، ܩܘܟܪܘܣ ܠܝܬ ܗܘܐ. ܡܬܐ ܩܘܟܪܘܣ ܠܝܬ ܗܘܐ ܓܘܗ. ܐܝܢܐ ܒܝܬ ܕܡܪܝ ܫܡܥܘܢ، ܟܠ ܒܝܬ ܕܡܪܝ ܫܡܥܘܢ ܐܣܝܩ ܡܢ ܩܘܟܪܘܣ، ܐܢܝ ܝܗܘܐ ܐܠܩܘܫܢܝܐ. ܒܕܐܗܐ ܗܠ ܥܕܢܐ ܕܡܪܝ ܒܢܝܡܝܢ، ܫܢܬܐ 1915، ܥܕܢܐ ܦܠܫܐ ܩܕܡܝܐ ܕܦܠܫܐ ܗܘܐ ܠܗ، ܦܠܛ ܡܢ ܬܡܐ. ܒܕܐܗܐ ܥܘܡܪܐ ܩܘܟܪܘܣ، ܦܛܪܝܪܟܐ ܓܘ ܩܘܟܪܘܣ ܦܝܫܐ ܝܠܗ 325 ܫܢ̈ܐ. ܐܚܪܢܐ ܒܥܕܢܐ ܕܦܠܫܐ ܡܢ ܬܡܐ ܙܐ ܠܝܩܘܢ ܨܠܝ ܡܢ ܐܘܪܡܝ، ܡܪܝ ܒܢܝܡܝܢ ܦܝܫ ܠܗ ܣܗܪܐ، ܦܝܫ ܠܗ ܩܛܝܠܐ، ܡܠܬܢ ܐܬܐ ܠܗ ܡܢ ܬܡܐ ܠܥܝܪܩ، ܫܘܢ ܓܘ ܒܥܩܘܒܐ ܬܪܝ ܫܢ̈ܐ، ܡܢ ܒܥܩܘܒܐ ܐܬܐ ܣܝܩ ܠܗܘܢ ܩܐ ܡܘܨܠ، ܦܝܫ ܠܗܘܢ ܓܘ ܡܘܨܠ ܩܕܡ ܕܒܪܬܐ. ܗܠܒܬ ܡܢ ܐܚܘܠܬ̈ܐ ܦܘܠܝܛܝܩܝ̈ܐ ܘܙܠܡܝ ܕܗܘܝܢܐ ܠܕܐܗܐ ܥܕܬܐ، ܥܕܬܢ ܠܝܬ ܗܘܐ ܠܗ ܚܕ ܫܘܠܛܢܐ ܟܠܝܐ ܒܪܚܨܗ. ܦܪܡܢ ܝܗܘܐ، ܒܚܬܠܢ ܝܗܘܐ، ܒܣܠܒܢ ܝܗܘܐ، ܪܒܐ ܡܢܝ ܡܫܠܘܡܐ ܝܗܘܐ، ܡܫܠܘܡܐ ܝܗܘܐ ܒܚܝܠܐ. ܒܨܝܪܐ، ܪܒܐ ܒܨܝܪܐ. ܒܕܐܗܐ ܪܒܐ ܡܢ ܡܬܘ̈ܬܐ ܕܕܫܬܐ ܬܒܝܥ ܠܗܘܢ ܥܕܬܐ ܩܬܘܠܝܩܝܬܐ ܕܪܘܡܐ. ܗܠܒܬ ܗܘܐ ܠܗ ܒܬܪ ܫܢܬܐ 1552 ܫܘܪܝܐ ܫܘܪܐ ܠܗ. ܐܝܢܐ ܐܚܪܢܐ ܒܬܪ ܚܪܬܐ، ܐܚܪܢܐ ܗܠ ܫܢܬܐ ܕ1909 ܓܘ ܐܠܩܘܫ ܐܝܬ ܗܘܐ ܡܪܥܝܬܐ. ܣܒܒ 1909، ܒܢܝ̈ ܐܠܩܘܫ ܘܕܪܘܢ ܬܠܬܐ ܓܢܬ̈ܐ ܟܣ ܡܪܝ ܒܢܝܡܝܢ ܩܘܟܪܘܣ، ܗܡ ܗܘܐ ܡܢ ܬܪܝ ܡܢܝܗܝ ܩܫ̈ܐ، ܚܕ ܡܢܝܗܝ ܐܦܣܩܘܦܐ. ܬܪܝ ܡܢܝܗܝ ܣܝܡܐ ܠܗ ܩܫ̈ܐ، ܫܘܕܪܐ ܠܗ ܩܐ ܐܠܩܘܫ، ܐܝܢܐ ܐܢܝ ܦܝܫ ܠܗܘܢ ܡܘܙܕܥܝܐ ܒܫܘܠܛܢܐ ܕܥܕܬܐ ܕܪܘܢ. ܐܝܢܐ ܒܢܝ̈ ܐܠܩܘܫ ܟܬܒ ܠܗܘܢ ܩܐ ܡܪܝ ܫܡܥܘܢ، ܠܐ ܫܕܪܬ ܠܗ ܡܪܝ ܐܠܝܐ، ܫܡܥܘܢ ܡܘܬܒܐ ܡܪܝ ܐܠܝܐ. ܕܠܐ ܡܚܡ ܕܐܠܗܐ. ܫܘܕܪ ܠܗ ܠܘܐܪ، ܗܘܐ ܠܗ ܐܦܣܩܘܦܐ ܓܘ ܡܕܝܢܬܐ ܕܘܐܪ. ܡܪܝ ܐܠܝܐ ܗܘܐ ܠܗ ܐܦܣܩܘܦܐ ܓܘ ܡܕܝܢܬܐ ܕܘܐܪ. ܗܝ ܫܢܬܐ 1915، ܩܡ ܒܝܬܐ ܦܛܪܝܪܟܝܐ، ܐܬܐ ܠܗ ܩܐ ܐܝܪܢ ܟܘܣܪܘܐ، ܐܝܡܢ ܕܡܪܝ ܒܢܝܡܝܢ ܡܘܢܝܚ ܠܗܘܢ، ܡܪܝ ܐܠܝܐ ܫܡܫܐ ܕܡܪܝ ܒܢܝܡܝܢ ܥܒܝܕ ܠܗܘܢ، ܡܪܝ ܐܠܝܐ ܝܠܗ ܣܝܡܐ ܩܐ ܡܪܝ ܦܘܠܘܣ ܐܚܘܢ ܕܡܪܝ ܒܢܝܡܝܢ ܩܫܐ ܘܐܦܣܩܘܦܐ، ܒܬܪ ܗܕܟ ܡܘܝܢܐ ܡܕܝܢܬܐ ܕܐܘܪܡܝ، ܡܪܝ ܚܢܢܝܫܘܥ، ܡܪܝ ܐܝܣܚܩ ܚܢܢܝܫܘܥ، ܡܝܛܪܦܘܠܝܛܐ، ܡܢ ܡܪܝ ܝܘܣܦ ܐܦܣܩܘܦܐ، ܡܢ ܡܪܝ ܣܪܓܝܣ ܐܦܣܩܘܦܐ، ܡܢ ܡܪܝ ܐܠܝܐ ܐܦܣܩܘܦܐ، ܐܢܝ ܣܝܡ ܠܗܘܢ ܩܐ ܡܪܝ ܦܘܠܘܣ ܦܛܪܝܪܟܐ ܓܘ ܥܘܡܪܐ ܕܡܪܝ ܒܢܝܡܝܢ ܒܡܕܝܢܬܐ ܕܐܘܪܡܝ، ܘܫܢܬܐ 1918 ܡܠܬ ܦܫܝܛ ܠܗ ܨܠܝܠܐ ܩܐ ܒܥܩܘܒܐ، ܘܟܢܐ ܒܘܪܒܙ ܠܗܘܢ، ܡܠܬ ܟܠܗ ܒܘܪܒܙ ܠܗܘܢ. ܒܕܐܗܐ ܐܗܐ ܝܗܘܐ ܐܚܟܝ ܚܕ تاريخ ܩܕ ܐܚܢܢ ܓܪܓ ܗܡܫܐ ܝܕܥܚ ܠܗ ܒܝܪܒܐ. ܐܝܢܐ ܐܕܝܘܡ ܡܘܕܝ ܝܘܚ ܒܥܒܕܐ ܐܚܢܢ؟ ܝܢ ܡܘܕܝ ܒܬ ܥܒܕܚ ܐܚܢܢ؟ ܝܥܢܝ ܕܐܦ ܐܚܢܢ ܐܝܟ ܐܒܗ̈ܬܢ ܓܪܒܚ ܗܘܚ ܡܗܘܡܢ̈ܐ ܩܐ ܥܕܬܢ. ܗܠܒܬ ܐܚܢܢ ܐܝܟ ܡܫܝܚܝ̈ܐ، ܐܚܢܢ ܡܫܝܚܝ̈ܐ ܠܝܬ ܠܢ ܗܝܟ ܕܪܩܘܒܠ ܕܐܘܦ ܚܕ ܥܕܬܐ، ܕܐܘܦ ܚܕ ܡܫܝܚܝܐ. ܟܠܝܗܝ ܒܥܝܚ ܠܗܘܢ، ܟܠܝܗܝ ܡܝܩܪܚ ܠܗܘܢ، ܣܒܒ ܐܚܘܢܘ̈ܬܢ. ܚܕ ܐܢܫܐ ܕܩܒܘܠܐ ܝܠܗ ܡܥܡܘܕܝܬܐ ܩܕܝܫܬܐ، ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܗܘܐ ܠܗ ܡܫܝܚܝܐ. ܒܣ ܐܚܢܢ ܒܡܫܝܚܐ ܟܠܢ ܐܚܢܢ ܐܩܢܘ̈ܬܐ ܘܒܬܘ̈ܬܐ. ܡܪܢ ܡܫܝܚܐ ܐܡܝܪܗ، ܒܬܠܬܐ ܫܡܝ ܓܗܐ ܕܠܐ ܡܢ ܡܝܐ ܘܪܘܚܐ ܠܐ ܝܘܚ ܡܛܝ ܠܫܡܝܐ. ܘܡܘܠܕܐ ܬܪܝܢܐ ܝܠܗ ܝܡܐ ܪܘܚܢܝܬܐ، ܝܠܗ ܡܥܡܘܕܝܬܐ. ܡܘܠܕܐ ܩܕܡܝܐ ܝܠܗ ܡܘܠܕܐ ܒܣܪܢܝܐ، ܡܢ ܝܡܐ، ܟܠ ܒܪܝܐ ܡܢ ܝܡܐ. ܐܝܢܐ ܡܘܠܕܐ ܬܪܝܢܐ ܝܠܗ ܪܘܚܢܝܐ. ܒܣ ܒܘܬ ܕܐܗܐ ܐܚܢܢ ܡܫܝܚܝ̈ܐ، ܝܥܢܝ ܗܝܟ ܥܕܢܐ ܠܐ ܣܠܚ ܗܘ ܐܚܪܢܐ. ܠܐ ܦܪܚܚ ܗܘ ܐܚܪܢܐ، ܗܘ ܐܚܪܢܐ. ܝܥܢܝ ܚܝܪܚ ܗܘ ܐܚܪܢܐ، ܡܝܩܪܚ ܗܘ ܐܚܪܢܐ، ܡܚܒܚ ܗܘ ܐܚܪܢܐ. ܣܒܒ ܟܠܢ ܝܘܚ ܐܚܢܢ ܥܕܬܐ ܕܡܫܝܚܐ. ܪܫܐ ܕܥܕܬܐ ܡܫܝܚܐ. ܡܫܝܚܐ ܫܘܬܐܣ ܠܗ ܕܥܕܬܐ. ܩܪܝܐ ܠܗ ܥܕܬܐ ܩܕܝܫܬܐ ܫܠܝܚܝܬܐ ܩܬܘܠܝܟܝ. ܩܕܝܫܬܐ ܝܥܢܝ ܩܘܕܫܐ. ܫܠܝܚܝܬܐ ܣܒܒ ܝܠܗ ܫܠܝܚܘ ܐܕܡ. ܩܬܘܠܝܟܝ ܝܥܢܝ universal، ܝܥܢܝ ܒܚܒܫܐ ܡܢ ܟܠܗ ܥܡܐ، ܝܥܢܝ ܚܘܫܐ ܡܪܟܙܐ ܩܐ ܟܠܗ ܡܠܬ، ܩܐ ܟܠܗ ܥܡܐ. ܥܕܬܐ ܠܐ ܝܠܗ ܚܕ ܡܠܬ، ܥܕܬܐ ܝܠܗ ܥܕܬܐ ܕܡܫܝܚܐ، ܩܐ ܟܠܗ ܐܡܘ̈ܬܐ ܝܠܗ. ܡܫܝܚܐ ܠܐ ܝܠܗ ܐܬܝܐ ܒܘܬ ܚܕ ܡܠܬ، ܝܥܢܝ ܡܫܝܚܐ ܐܬܝܐ ܝܠܗ ܩܐ ܟܠܗ ܡܠܬ. ܒܘܬ ܕܐܗܐ ܝܗܘܕܝ̈ܐ ܡܫܝܚܐ ܩܛܝܠ ܠܗܘܢ. ܣܒܒ ܝܗܘܕܝ̈ܐ ܣܒܒ ܡܫܝܚܐ ܐܬܐ ܐܚܟܝ ܗܘܐ ܡܠܟܐ ܩܐ ܝܗܘܕܝ̈ܐ. ܩܕ ܐܝ ܥܕܢܬܐ ܬܚܘܬ ܐܝܕܐ ܕܪ̈ܗܘܡܝܐ ܗܘܐ ܐܒܪܗܡ ܐܙܕ ܡܢ ܬܚܘܬ ܐܝܕܐ ܕܪ̈ܗܘܡܝܐ. ܒܘܬ ܕܐܗܐ ܠܐ ܥܒܕ ܠܗܘܢ ܩܐ ܡܫܝܚܐ. ܚܙܐ ܠܗܘܢ ܡܫܝܚܐ ܕܘܠܗ ܩܐ ܟܠܗ ܡܠܬ̈ܐ، ܡܟܪܘܙܐ ܘܡܚܘܒܐ ܩܐ ܟܠܗ ܡܠܬ̈ܐ. ܒܘܬ ܕܐܗܐ ܡܫܝܚܐ ܚܝܘܢ ܣܩܝܦܐ ܩܛܝܠ ܠܗܘܢ. ܒܣ ܐܚܢܢ ܓܪܓ ܡܚܒܚ ܐܝܟ ܡܫܝܚܝ̈ܐ، ܡܚܒܚ ܡܝܩܪܚ ܗܘ ܐܚܪܢܐ، ܣܒܒ ܡܫܝܚܐ ܒܓܢܗ ܦܩܘܕܐ ܝܠܗ ܩܬܢ، ܡܚܒܘܢ ܫܒܒܘܟܘܢ ܐܝܟ ܓܢܘܟܘܢ. ܐܢ ܫܒܒܢ ܡܚܒܚ ܠܗ ܐܝܟ ܓܢܗ، ܗܝܟ ܥܕܢܐ ܠܐ ܓܢܗ. ܒܘܬ ܕܐܗܐ ܒܛܠܒܐ ܩܐ ܕܝܘܟܘܢ ܨܠܘܬ ܛܒܬܐ، ܚܝ̈ܐ ܝܪ̈ܝܟܐ. ܦܪܝܫܐܝܬ ܥܡܪ ܥܕܬܐ ܚܕܬܐ ܒܫܡܐ ܕܪܒܢ ܗܘܪܡܙ. ܪܒܐ ܚܕܝ ܠܝ ܒܝܕ ܩܕ ܐܚܬܘܢ ܒܚܙܝܐ ܝܘܢ ܡܠܒܫܬܘܟܘܢ، ܙܡܪܘܟܘܢ، ܐܒܛܪܬܘܟܘܢ، ܗܪ ܐܢ ܡܗܘܡܢ̈ܐ ܝܬܘܢ ܐܒܗܬܘܟܘܢ ܒܢܝ̈ ܐܩܪܫ. ܐܒܗ̈ܬܐ ܐܚܟܝ ܠܐ ܝܘܢ ܐܚܟܝ ܓܘ ܐܩܪܫ، ܟܠܗ ܡܬܘ̈ܬܐ ܐܝܬ ܡܕܢܚܐ. ܐܝܢܐ ܩܢܛܪܘܢ ܝܗܘܐ ܓܘ ܐܩܪܫ، ܦܛܪܝܪܟܐ، ܟܪܣܝܐ ܦܛܪܝܪܟܝܐ ܝܗܘܐ ܓܘ ܐܩܪܫ. ܒܘܬ ܕܐܗܐ ܐܚܢܢ ܟܠ ܚܕܘܬܐ ܐܝܟ ܕܐܡܝܪܝ، ܒܬ ܗܝܪܚ ܠܘܟܘܢ، ܒܬ ܩܒܠܚ ܠܘܟܘܢ، ܗܝܟ ܡܢܬܐ ܕܠܝܬ ܠܗ، ܥܕܬܐ ܕܐܒܗܬܘܟܘܢ ܝܠܗ، ܥܕܬܐ ܕܓܢܘܟܘܢ ܝܠܗ، ܥܕܬܐ ܠܐ ܝܠܗ ܕܝܝ، ܥܕܬܐ ܕܡܫܝܚܐ. ܓܪܓ ܟܠ ܚܕ ܡܢܢ ܗܝܡܢܘܬܗ ܫܬܐܣ ܠܗ ܥܠ ܡܫܝܚܐ. ܗܘ ܝܠܗ ܟܐܦܐ ܫܘܬܐܣܐ ܕܥܕܬܐ، ܥܕܬܐ ܡܫܝܚܝܬܐ. ܒܘܬ ܕܐܗܐ ܝܠܗ ܐܝܬ ܠܘܟܘܢ ܚܣܝܘܬܐ ܡܪܝ ܦܘܠܘܣ ܐܦܣܩܘܦܐ، ܗܘ ܓܘ ܫܝܟܓܘ ܝܠܗ، ܟܠ ܚܠܡܬܐ ܕܗܘܝ ܠܘܟܘܢ، ܗܘ ܡܛܐ ܚܝܪܬܘܟܘܢ، ܐܝܬ ܠܘܟܘܢ ܐܬܕܝܩܘܢ، ܩܡ ܩܪܒܚ ܐܙܪܐ ܙܝܢܬܝ ܠܗ ܩܕ ܚܙܝܐ ܙܕ ܝܬܡ ܟܝܬܐ ܕܝܩܐ ܕܝܣܡܐ ܠܐܠܦ ܫܩܠ ܒܪܐ ܢܚ ܡܪܐ ܛܝܪܐ ܬܡܐ ܥܠ ܫܘܪܐ ܕܐܢܫ̈ܐ ܓܡܝܥܐ ܘܒܚܨܐ ܡܢܛܪܐ ܡܢ ܕܪܓܬ ܡܢܘܟܘܢ ܬܡܝܬܘܢ ܡܢܝܬܘܢ ܬܡܐ. ܚܕ ܙܝܬܐ ܪܒܐ ܫܦܝܪܬܐ ܝܗܘܐ، ܚܕ ܙܝܬܐ ܚܘܒܢܝܬܐ ܪܒܐ ܪܒܐ ܨܦܝܝ. ܗܝܘܚ ܩܕ ܐܗܐ ܚܘܒܐ ܐܝܐ ܘܫܪܪܐ، ܐܗܐ ܛܒܝܘܬܐ، ܐܚܢܢ ܥܕܬܐ ܕܡܫܝܚܐ، ܓܪܓ ܚܒܪܚ ܚܕ ܠܗܘ ܐܚܪܢܐ. ܐܚܢܢ ܡܢ ܥܕܬܐ ܕܪܘܡ ܐܝܬ ܠܢ ܝܗܘܐ ܫܪܪܐ، ܡܢ ܫܢܬܐ 484 ܕܝܢܐ ܒܚܣܝܐ ܡܪܝ ܦܘܠܘܣ ܬܪܝܢܐ، ܘܡܙܝܕܚ ܡܢ ܛܠܐ ܗܘܝܐ ܬܪܨܝܬܐ ܬܡܝ ܟܐܦܢ̈ܐ ܝܗܘܐ ܫܪܪܐ 10 ܫܢ̈ܐ، ܫܢܬܐ ܕ494، ܚܕ ܫܢ̈ܐ ܫܪܪܐ ܓܘ ܘܬܝܟܢ ܐܢܐ ܘܚܣܝܐ ܡܪܝ ܦܘܠܘܣ ܐܦܣܩܘܦܐ. ܡܢܕܪܫ ܬܪܨܝܬܐ ܗܠ ܐܕܝܐ ܝܗܘܐ ܫܪܪܐ ܡܢ ܥܕܬܐ ܕܪܘܡ ܘܬܝܟܢ. ܐܡܐ ܡܢ ܟܠ ܥܕܬ̈ܐ ܐܚܪ̈ܢܐ ܝܗܘܐ ܫܩܝܠܐ ܝܗܘܐ، ܐܢ ܣܘܪܝܝܐ ܝܗܘܐ ܫܩܝܠܐ ܝܗܘܐ، ܣܘܪܝܝܐ ܐܪܬܘܕܘܟܣܝܐ، ܝܘܢܝܐ، ܪܘܣܝܐ، ܐܬܝܘܦܝܐ، ܟܠܗ ܝܗܘܐ ܫܩܝܠܐ. ܐܚܟܝ ܐܝ ܐܚܢܢ ܥܕܬܐ ܩܬܘܠܝܩܝܬܐ ܒܘܫ ܦܪܙܘܠܐ ܝܘܚ ܚܘܛܬܐ. ܪܒܐ ܨܦܝܝ، ܚܝܠܐ ܕܐܬܝ ܬܡܐ. ܡܢ ܐܚܪܢܐ ܐܝܬ ܡܫܝܚܐ ܙܐ ܥܩܒܬܢ ܝܢܐ، ܘܕܐܗܐ ܥܕܢܐ ܕܝܘܢ ܡܪܘܨܐ ܝܢ ܠܐܟܐ، ܗܡܫܐ ܒܠܐ ܩܘܪܒܝܘܬܐ ܪܒܐ ܘܩܘܕܠܐ ܕܚܪܝ ܡܬܚܐ ܡܪܝ ܝܘܣܦ ܩܘܕܠܐ ܣܝܡܠܗ، ܘܡܬܚܐ ܝܢ ܓܘ ܫܝܟܓܘ ܪܒܐ ܣܝܡܠܗ، ܬܪܘܢ ܐܠܗ ܕܩܙܐ ܘܠܐ ܩܘܪܒܢܐ ܘܠܐ ܚܘܐ، ܟܠܗ ܫܠܡܐ ܘܟܠܗ، ܟܠܗ ܒܚܘܒܐ، ܪܒܐ ܒܣܝܡܬܐ ܝܠܗ ܚܘܒܐ، ܟܡܐ ܕܚܘܒܐ ܗܘܐ، ܩܘܪܒܝܘܬܐ ܠܚܕܕܐ، ܪܒܐ ܨܦܝܝ ܝܠܗ ܓܘ ܥܕܬܐ. ܐܝܬܢ ܥܕܬܐ ܗܘܝܐ ܩܘܪܒܐ ܠܚܕܕܐ، ܗܡܘܢܐ ܝܘܢ ܐܘܦ ܒܠܐ، ܐܘܦ ܓܒܢ ܦܘܠܝܛܝܩܝܐ، ܐܘܦ ܓܒܢ ܐܘܡܬܢܝܐ، ܟܠܗ ܒܕܘ ܕܒܬ ܩܪܒܢܝ ܚܕ ܠܕܘ ܐܚܪܢܐ. ܒܣ ܐܚܢܢ ܡܫܝܚܝ̈ܐ، ܐܚܢܢ ܡܫܬܐܠܢ̈ܐ ܥܕܬܢܝ̈ܐ، ܓܪܓ ܗܘܚ ܡܓܕ ܥܠܬܐ ܩܐ ܡܢܟܚܬܐ ܕܠܒܘ̈ܬܐ ܕܒܢܘܢ̈ܢ ܘܒܢܬ̈ܢ ܥܠܡܝ̈ܐ، ܦܘܠܝܛܝܩܝ̈ܐ، ܓܘ ܫܘܬܦܝܬ̈ܐ، ܩܕ ܐܘܦ ܐܢܝ ܓܪܒܝ ܗܘܝ ܚܘܒܢ̈ܐ ܡܢ ܚܕܕܐ، ܡܝܩܪܝ ܚܕ ܠܚܕܕܐ، ܦܬܚܝ ܡܢ ܚܕܕܐ. ܣܒܒ ܐܚܢܢ ܟܠܢ ܚܕܐ ܐܘܡܬܐ ܝܘܚ، ܓܪܓ ܡܚܒܚ ܝܩܪܚ ܚܕܕܐ. ܐܢܐ ܪܓܐ ܐܝܬܢ ܝܘܢ، ܘܐܢܐ ܒܒܬ̈ܐ، ܐܢܐ ܐܚܘܠܬ ܕܝܘܢ ܓܘ ܡܕܢܚܐ، ܓܘ ܐܝܪܢ، ܓܘ ܥܝܪܩ، ܓܘ ܣܘܪܝܐ، ܓܘ ܠܝܒܝܐ، ܓܘ ܬܘܪܟܝܐ، ܐܢܐ ܩܫܐ ܕܝܢ ܫܡܥܝܬܘܢ ܟܡܐ ܐܢܐ ܐܚܘܠ ܗܘܝܐ ܝܠܗ ܕܪܩܘܒܠ ܕܝܢ ܡܫܝܚܝ̈ܐ، ܐܬܪ̈ܘܬܐ ܕܘܙ، ܐܢܝ ܩܡ ܡܢ ܛܠܝ شيعة وسنة. ܐܝܢܐ ܩܐ ܕܝܢ ܒܘܫ ܙܘܕܐ ܙܝܢܐ ܒܝܗ. ܣܒܒ ܐܢܫ̈ܐ ܡܒܝܩ ܡܢ ܐܬܪ̈ܘܬܐ، ܒܝܩ ܡܢ ܕܐܢܝ ܟܐܦ̈ܐ. ܐܚܢܢ ܗܘܚ ܦܝܫܐ ܓܘ ܕܐܢܝ ܐܬܪ̈ܘܬܐ ܡܕܢܚܐ، ܗܡ ܗܝܡܢܘܬܢ ܒܬ ܚܡܚ ܒܠܐ، ܗܡ ܐܘܡܬܢܝܘܬܢ ܒܬ ܚܡܚ ܒܠܐ، ܠܫܢܢ ܒܬ ܚܡܚ ܒܠܐ، ܟܠܗ ܥܕܬܐ ܡܨܚ ܚܡܚ ܒܠܐ. ܐܝܢܐ ܟܕ ܐܬܝܢ ܠܐܟܐ ܓܘ ܕܐܢܝ ܐܬܪ̈ܘܬܐ ܕܡܥܪܒܐ، ܠܐܟܐ ܐܬܪ̈ܘܬܐ ܕܝܘܪܘܦ، ܟܢܕܐ، ܐܡܪܝܟܐ، ܐܘܣܬܪܠܝܐ، ܢܝܘܙܝܠܢܕ، ܪܒܐ ܓܪܓ ܐܚܢܢ ܦܠܚܚ ܚܕ، ܗܡ ܥܕܬܐ، ܗܡ ܐܘܡܬܐ. ܬܪܘܝ ܓܪܓ ܪܒܐ ܦܠܚܚ ܩܕ ܡܨܚ ܐܗܐ ܡܠܬܢ، ܐܗܐ ܥܕܬܢ ܚܡܚ ܠܗ ܣܒܒ. ܐܘ ܡܢܕܝ ܩܕܡܝܐ ܒܛܠܒܐ ܝܘܢ، ܛܠܝܒܐ ܝܘܢ ܡܢ ܟܠܗ ܟܠܦܬ̈ܐ ܓܘ ܒܝܬܐ ܗܡܙܡܝ ܥܡ ܓܪܝܗܝ ܠܫܢܐ ܐܬܘܪܝܐ. ܩܡܘܕܝ؟ ܩܕ ܐܢܝ ܝܠ̈ܐ ܙܥܘܪ̈ܐ ܟܐ ܓܘܣܝ، ܝܕܥܝ ܠܗ ܠܫܢܐ ܕܝܡܝܗܝ ܘܒܒܝܗܝ. ܩܕ ܐܝܡܢ ܛܥܝܢ ܩܘܡܬܐ ܕ5 ܫܢ̈ܐ، 6 ܫܢ̈ܐ، ܐܬܝ ܠSunday school ܡܕܪܫܬܐ ܕܩܘܡܬܐ. ܗܝܓܗ ܓܘܣܝ ܓܘ ܗܝܡܢܘܬܐ ܡܫܝܚܝܬܐ، ܗܒܠܢܬܐ، ܛܠܘܬܐ، ܘܓܘܣܝ ܓܘ ܥܕܬܐ. ܛܥܝܢ ܫܢ̈ܐ ܕܩܕܡܘܬܐ، ܐܬܝ ܓܘ ܫܘܬܦܘܬܐ ܕܩܕܡܘܬܐ، ܓܘܣܝ ܓܘ ܥܕܬܐ. ܩܕ ܗܘܝ ܩܘܪܒܐ ܠܚܕܕܐ، ܩܕ ܗܡܙܡܝ ܠܫܢܐ ܕܓܢܝܗܝ، ܝܕܥܝ ܝܢܐ ܐܬܘܪ̈ܝܐ، ܝܕܥܝ ܝܢܐ ܡܫܝܚܝ̈ܐ. ܘܕܐܗܐ ܩܪܒܢܬܐ ܠܚܕܕܐ ܪܒܐ ܨܕܝܩܐ ܕܐܠܗܐ. ܝܗܒܐ ܫܩܠܐ ܠܚܕܕܐ ܪܒܐ ܨܕܝܩܐ ܕܐܠܗܐ. ܘܕܐܗܐ ܝܘܢ ܩܐ ܟܠ ܚܕ ܡܢܘܟܘܢ، ܘܠܝܬܐ، ܘܓܒܘܬܐ، ܕܐܗܐ، ܣܒܒ ܩܐ ܟܠܢ ܪܒܐ ܐܢܢܩܝܬܐ. ܒܘܬ ܬܕܪܘܬܐ ܒܘܬ ܐܢܝ ܩܐ ܫܘܪܝܬܐ ܓܘ ܐܪܩܘܫ، ܗܠ ܥܕܢܐ ܕܡܪܝ ܒܢܝܡܝܢ، ܡܪܝ ܒܢܝܡܝܢ ܙܝܪܐ ܝܗܘܐ ܦܝܫܠܗ ܣܝܒܐ ܦܛܪܝܪܟܐ. ܡܪܝ ܦܘܠܘܣ ܠܐ ܝܗܘܐ ܙܝܪܐ، ܣܒܒ ܐܝܬ ܗܘܐ ܠܗ ܥܕܢܬܐ 25 ܫܢ̈ܐ، ܥܕܢܐ ܣܝܒܐ ܦܛܪܝܪܟܐ. ܡܘܢܝܚ ܠܗ ܓܘ 27 ܫܢ̈ܐ، 2 ܫܢ̈ܐ ܣܝܒܐ ܦܛܪܝܪܟܐ. ܒܠܐ ܡܪܝ ܐܝܫܝ ܫܡܥܘܢ ܩܐ ܣܝܡܐ ܓܘ ܒܪܟܘܦܐ، ܗܘ ܙܐ ܠܐ ܝܗܘܐ ܙܝܪܐ، ܗܘ ܙܐ ܐܝܬ ܗܘܐ ܠܗ 50 ܫܢ̈ܐ ܣܝܒܐ ܦܛܪܝܪܟܐ، ܝܥܢܝ ܒܝܬ ܦܛܪܝܪܟܐ. ܒܘܬ ܕܐܗܐ ܐܢ ܙܝܪܘܬܐ ܐܕܝܐ ܓܘ ܥܕܬܐ ܠܝܬ. ܐܘ ܕܐܢܐ ܓܢܝ ܙܐ ܦܝܫܢ ܙܝܪܐ. ܣܒܒ ܒܝܬܐ ܕܝܢ ܡܪܝ ܕܢܚܐ، ܐܝܬ ܗܘܐ ܠܢ ܩܕܡ ܕܝܬ ܡܪܝ ܥܣܪ ܐܦܣܩܘܦ̈ܐ ܡܪܝ ܕܢܚܐ ܩܝܡܐ، ܓܘ ܒܝܬ ܕܝܢ ܙܐ ܐܦܣܩܘܦ̈ܐ ܒܝܬ ܦܛܪܝܪܟܐ. ܐܢܐ ܡܢ ܦܛܪܝܪܟܐ. ܐܦܣܩܘܦ̈ܐ ܩܝܡܐ ܓܘ ܐܘܚܪܝܐ ܡܪܝ ܕܢܚܐ ܕܝܢ، ܫܢܬܐ 1915، ܓܘ ܐܘܪܡܝ، ܗܘ ܩܛܝܠܗ، ܗܘ ܡܢ ܕܝܢ ܠܗ، ܡܣܩܝܠܗ ܒܝܕܥܝܐ ܬܐ ܫܪܒܚ ܗܘ ܩܛܝܠܗ. ܘܕܐܗܐ ܐܝܬ ܗܘܐ ܠܢ ܙܝܪ̈ܐ، ܐܝܬ ܗܘܐ ܠܢ ܚܕ ܐܚܪܢܐ ܚܙܡܢ ܓܘ ܒܝܬ ܕܝܢ ܙܝܪܐ ܝܗܘܐ، ܗܘ ܡܘܢܝܚ ܠܗ ܒܢ 22 ܫܢ̈ܐ ܓܘ ܥܝܪܩ. ܐܝܬ ܐܢܐ ܒܬ ܗܘܢ ܗܘܐ ܣܒܘܢܝ ܡܝܪܐ ܩܐ ܝܡܝ، ܢܙܪ. ܢܙܪܬܐ ܝܗܘܐ، ܐܝ ܝܡܐ ܕܦܝܫܐ ܝܠܐ، ܕܝܬܠܚ ܠܗ ܗܘܐ ܒܨܪܐ ܗܠ ܬܠܬܐ ܝܪ̈ܚܐ. ܗܠ ܝܠܐ ܗܘܐ. ܝܗܘܐ ܠܗ ܒܪܘܢܐ ܡܢܙܪܝ. ܐܝܬ ܐܢܐ ܝܡܝ ܬܠܬܐ ܝܪ̈ܚܐ ܒܨܪܐ ܗܠ ܕܝܢܐ ܒܝܗ. ܘܓܪܘܣܐ ܒܪܬܘܬܐ ܙܝܪܐ ܗܠ 12 ܫܢ̈ܐ ܒܝܬܢ ܗܘܐ، ܩܕ ܝܡܝ ܒܝܬܢܝ، 12 ܫܢ̈ܐ، 12 ܫܢ̈ܐ، ܒܪܝܢܐ ܡܢ ܡܪܝ ܝܘܣܦ، ܒܪܝܢܐ ܡܢ ܡܪܝ ܝܘܣܦ، ܫܢܬܐ ܕ49 ܦܝܫܐ ܣܝܡܐ ܫܡܫܐ ܓܘ ܚܪܝܪ، ܫܢܬܐ ܕ57 ܦܝܫܐ ܣܝܡܐ ܟܗܢܐ ܩܫܐ ܫܘܪܒܐ ܕܐܝܪܢ. ܦܝܫܐ ܐܝܪܢ، ܚܝܪ ܚܕ ܡܢ ܦܝܫܐ ܗܘܐ 13 ܫܢ̈ܐ ܓܘ ܐܝܪܢ. ܒܬܪ ܗܕܐ ܫܢܬܐ ܕ1962، ܚܣܝ ܡܪܝ ܐܝܫܝ ܫܡܥܘܢ ܐܬܐ ܠܗ ܠܐܝܪܢ، ܩܕ ܝܣܡ ܠܗ ܐܦܣܩܘܦܐ، ܓܘܒܝܐ، ܦܝܫܐ ܣܝܡܐ ܦܛܪܝܪܟܐ ܥܕܬܐ ܕܒܪܢܬܐ. ܣܒܒ ܓܘܪܘܣܐ ܝܠܗ ܣܘܪܘܬܝ ܓܘ ܥܕܬܐ، ܘܕܐܗܐ ܥܕܬܐ ܪܒܐ ܡܚܒܢ ܠܗ، ܛܟܣܐ ܕܥܕܬܐ، ܗܝܡܢܘܬܐ ܕܥܕܬܐ، ܢܝܫܢ̈ܐ ܕܥܕܬܐ، ܪܒܐ ܡܚܒܢ ܠܗ. ܗܕܟܐ ܡܠܬܝ ܪܒܐ ܡܚܒܢ ܠܗ. ܠܫܢܐ، ܬܫܥܝܬܐ، ܟܠܗ ܪܒܐ ܡܚܒܢ ܠܗ. ܘܕܐܗܐ ܝܠܗ ܛܠܒܢ ܗܡܫܐ ܡܢ ܐܠܗܐ ܩܕ ܗܝܪ ܩܐ ܟܠ ܟܗܢ̈ܐ، ܩܐ ܟܠ ܐܠܢ̈ܐ، ܩܐ ܟܠ ܡܫܡܫܢ̈ܐ، ܩܐ ܟܠܘܟܘܢ ܒܢܘܢ̈ܐ ܕܥܕܬܢ ܘܐܘܡܬܢ، ܩܐ ܟܠ ܚܕ ܗܘܝ ܠܗ ܐܗܐ ܗܝܡܢܘܬܐ ܓܒܐ ܕܥܕܬܗ، ܓܒܐ ܕܡܠܬܗ، ܣܒܒ ܐܚܢܢ ܙܐ ܒܚܝܐ ܝܘܚ ܒܕܐܗܐ ܕܘܢܝܐ، ܝܗܘܐ ܕܐܗܐ ܐܘܡܬܐ، ܝܥܢܝ ܟܕ ܡܢܫܚ ܠܗ ܬܫܥܝܬܐ ܕܐܒܗ̈ܬܢ، ܐܘܡܬܢܐܝܬ ܕܐܒܗ̈ܬܢ ܚܛܐ ܓܘܪ̈ܝܬܐ ܝܢܐ. ܐܢܝ ܬܫܥܝܬܐ ܝܢܐ ܕܥܒܪ ܝܢܐ، ܐܝܢܐ ܐܕܝܘܡ ܒܝܬ ܐܚܢܢ ܥܒܕܚ ܩܐ ܡܠܬ. ܕܐܗܐ ܛܠܒܢ ܩܬܘܟܘܢ ܫܪܝܬܐ ܥܡܩܝܬܐ، ܐܢܐ ܩܝܡܘܟܘܢ، ܒܬܘܟܬܘܟܘܢ، ܐܠܗܐ ܒܪܟ ܠܘܟܘܢ، ܩܫܐ ܐܚܪܢܐ ܪܒܐ ܛܠܒܐ ܕܝܬܘܢ ܡܢܗ، ܣܒܒ ܦܪܝܩܐ ܪܒܐ ܡܢܘܢܬܐ ܦܝܫܐ ܓܘ ܣܘܪܝܐ، ܩܐ ܕܐܢܝ ܥܪܘܩ̈ܐ ܟܦܫܝ ܓܘ ܐܚܘܠܬܐ ܟܬܘܢ، ܗܘܐ ܠܝ ܬܡܐ ܘܐܠܗܐ ܐܬܐ ܠܗ ܠܟܒܪ، ܐܠܗܐ ܐܬܐ ܠܗ ܠܫܝܟܓܘ، ܐܠܗܐ ܢܛܪ ܠܘܟܘܢ، ܐܠܗܐ ܒܪܟ ܠܘܟܘܢ، ܐܠܗܐ ܗܝܪ ܠܘܟܘܢ، ܐܠܗܐ ܗܝܪ ܠܘܟܘܢ، ܗܡܫܐ ܘܡܒܥܝܬܘܢ ܙܐ، ܡܫܝܚܐ ܐܡܝܪܗ ܠܐ ܐܬܝܐ ܐܝܟ ܕܒܥܝܬܘܢ ܚܕܡܬ ܩܬܝ. ܐܢܐ ܐܬܝܐ ܥܒܕܢ ܚܕܡܬ ܩܬܘܟܘܢ. ܒܣ ܐܚܢܢ ܚܕ̈ܕܐ ܙܐ ܐܬܝܐ ܓܘ ܥܕܬܐ ܥܒܕܚ ܚܕܡܬ ܩܐ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ. ܠܐ ܐܬܝܐ ܐܝܟ ܕܒܥܝܬܘܢ ܚܕܡܬ ܩܬܝ. ܐܢ ܗܘܝܬܘܢ ܪܒܐ ܒܣܝܡ̈ܐ، ܒܕܐܗܐ ܩܒܠܬܐ ܒܫܝܢܐ ܩܐ ܟܠܢ، ܐܠܗܐ ܒܪܟ ܠܘܟܘܢ ܪܒܐ ܪܒܐ ܕܝܘܟܘܢ. ܒܣܝܡ̈ܐ. ܒܣ ܒܬ ܕܟܪܢ ܠܘܟܘܢ ܦܝܫܘܢ ܬܘܩܝܡܐ ܕܚܛܪ ܕܫܩܠܚ ܒܪܘܟܬܐ ܫܠܝܚܝܬܐ ܐܒܗܝܬܐ ܡܢ ܩܕܝܫܘܬܐ ܕܡܪܢ ܡܥܠܝܐ، ܕܗܠ ܩܕܝܫܘܬܐ ܗܘܐ ܠܢ ܒܪܘܟܬܐ، ܐܚܢܝ ܒܣܦܪܚ ܐܟܐ ܕܚܒܝܢܐ، ܟܠܘܟܘܢ ܢܚܬܘܢ ܠܩܥܐ، ܫܡܫܐ ܣܝܦܘ ܕܬܥܒܪܬܐ، ܕܡܒܝܢܚ ܩܕܝܫܘܬܐ ܠܩܥܐ، ܗܡ ܒܓܘ ܙܘܝܚܐ. ܐܡܪܚ ܫܡܫܐ ܐܝܡܢ ܡܪܝܐ ܨܠܐ ܥܕܢܐ، ܬܐ ܩܕܝܫܘܬܐ ܕܝܗܒܠ ܠܢ ܒܪܘܟܬܐ ܐܒܗܝܬܐ. ܐܝܡܢ ܡܪܝܐ ܨܠܐ ܥܕܢܐ، ܟܝܒܘܬܘ ܪܫܘܟܘܢ ܬܐ ܒܘܪܟܬܐ ܕܩܕܝܫܘܬܐ. ܒܣܡܐ ܠܘܟܘܢ ܟܠܘܟܘܢ. ܟܣܝ ܐܦܣܩܘܦܐ ܩܫܐ ܗܡ ܐܚܬܘܢ ܝܬܒܝܬܘܢ ܟܠܘܟܘܢ، ܒܣ ܩܕܝܫܘܬܗ ܦܐܫ ܩܪܝܐ ܬܐ ܫܡܫܐ ܕܐܡܪܝ ܥܘܢܝܬܐ ܥܠ ܡܘܬܒܐ ܕܣܒ̈ܐ ܪܡܪܡܘܝ ܕܝܬܒ ܟܘܪܣܝܐ. ܒܣܡܐ ܠܘܟܘܢ ܟܠܘܟܘܢ، ܫܡܫ̈ܐ ܐܬܘܬܘܢ ܠܐܟܐ. ܐܢܬܘܢ ܟܠܘܟܘܢ ܒܣܡܐ ܠܘܟܘܢ. ܐܓܪ ܡܪܝ ܐܠܗܐ ܝܡܝܢܐ ܕܡܪܚܡܢܘܬܐ ܡܪܘܡܐ ܩܘܕܫܐ، ܒܪܟ ܩܕܝܫ ܡܚܘܒܐ ܗܕܝ ܣܒܘ ܕܝ ܒܫ ܡܬܝܬܐ ܘܬܐ ܡܫܒܚܬܐ، ܫܪܬܐ ܛܒܬܐ ܟܠ ܫܢܬܐ ܒܠܘܬ ܡܬܒܪܟ ܩܕܝܫ ܦܛܘܪܐ ܗܠ ܕܡܝ، ܫܡ ܐܒܐ ܘܒܪܐ ܘܩܕܝܫܐ. ܐܢ ܒܣܡܐ ܠܘܟܘܢ ܚܘܪܙܐ ܕܐܗܐ ܒܕ ܡܫܪܪ ܐܡ ܕܡܝܩܪܐ ܣܠܡ ܘܝܠܕ ܣܝܬܐ. ܚܫܒܢ ܒܚܘܪ ܨܠܘܬܐ ܓܪܓ ܬܘ ܥܫܝܐ، ܡܢ ܗܕܐ ܩܪܒ ܠܗ ܥܫܝܐ ܟܠܗ. ܘܚܪܬܐ ܡܫܪܪ ܚܘܪܙܐ ܕܝܗ. ܩܕܝܫܘܬܐ ܕܡܪܝ ܕܢܚܐ ܪܒܝܥܝܐ ܦܛܪܝܪܟܐ ܕܥܕܬܢ ܫܠܝܚܝܬܐ ܕܡܕܢܚܐ ܩܬܘܠܝܩܝ ܐܫܘܪܝܐ، ܟܠܢ ܐܝܩܪܐ. ܡܥܠܝܐ ܡܪܝ ܦܘܠܘܣ ܐܦܣܩܘܦܐ ܕܡܕܢܚܐ ܕܐܡܪܝܟܐ، ܟܠܢ ܐܝܩܪܐ. ܡܝܩܪ̈ܐ ܒܒܘ̈ܬܢ ܟܗܢ̈ܐ ܘܫܡܫ̈ܐ، ܚܬܘ̈ܬܢ ܐܚܘܢܘ̈ܬܢ ܚܒܝܒ̈ܐ، ܗܘܐ ܪܡܫܘܟܘܢ ܒܪܝܟܐ. ܒܬ ܡܩܘܒܠ ܛܝܒܘܬܐ ܪܒܬܐ ܡܢܘܟܘܢ ܕܐܬܝܬܘܟܘܢ ܘܫܪܟܬܘܟܘܢ ܥܡܢ ܒܬܠܝܡܬܐ ܘܓܡܥܬܐ ܕܚܘܒܐ ܥܡ ܒܒܢ ܝܕܝܕܐ، ܛܘܒܕܢܘܬܐ ܕܦܛܪܝܪܟܐ ܡܥܠܝܐ ܡܪܝ ܕܢܚܐ ܪܒܝܥܝܐ. ܡܢ ܗܕܟ ܒܬ ܗܘܐ ܠܢ ܚܕܟܡܐ ܬܢܝܬ̈ܐ ܦܪ̈ܝܫܐ، ܒܬ ܡܩܪܒܝ ܠܗ ܛܠܢ ܒܚܘܪܙܐ ܡܝܩܪܬܐ ܚܬܐ ܥܙܝܙܬܐ ܡܝ ܢܝܣܢ ܘܚܒܪܐ ܟܫܝܪܐ ܗܢܝ ܟܘܠܐ ܡܦܓܠܘ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ، ܐܡܝܢ. ܥܡܐ ܡܫܝܚܝܐ ܡܒܪܟܐ، ܒܫܡܘܟܘܢ ܟܠܘܟܘܢ ܘܒܫܡܐ ܕܝܠ̈ܐ ܕܡܪܥܝܬܐ ܕܪܒܢ ܗܘܪܡܙܕ، ܒܐܡܪܢ ܓܘ ܚܕܟܡܐ ܬܢܝܬ̈ܐ ܬܪܝܢ. ܥܡܐ ܡܫܝܚܝܐ ܡܒܪܟܐ، ܒܫܡܘܟܘܢ ܟܠܘܟܘܢ ܘܒܫܡܐ ܕܝܠ̈ܐ ܕܡܪܥܝܬܐ ܕܪܒܢ ܗܘܪܡܙܕ، ܒܐܡܪܢ ܓܘ ܚܕܟܡܐ ܬܢܝܬ̈ܐ ܬܪܝܢ ܬܐ ܩܕܝܫܘܬܐ ܕܒܒܢ ܦܛܪܝܪܟܐ ܡܪܝ ܕܢܚܐ ܡܝܩܪܐ ܘܢܛܝܪܐ ܡܢ ܡܪܝܐ، ܘܬܐ ܡܛܪܢܐ ܕܡܪܥܝܬܢ ܡܪܝ ܦܘܠܘܣ ܒܢܝܡܝܢ ܡܝܩܪܐ. ܐܚܢܝ ܐܕܝܘܡ ܝܘܡܐ ܓܘ ܐܬ ܡܪܥܝܬܢ ܙܥܘܪܬܐ ܒܚܝܐ ܝܘܚ ܝܘܡܐ ܕܚܡܫܝ ܕܒܓܘܗ ܫܪܐ ܠܗ ܪܘܚܐ ܕܩܘܕܫܐ ܐܠ ܬܠܡܝ̈ܕܐ ܘܫܠܝܚ̈ܐ. ܗܡ ܐܕܝܘܡ ܝܘܡܐ ܒܢܚܬܐ ܝܠܗ ܪܘܚܐ ܕܩܘܕܫܐ ܐܠܢ ܓܘ ܙܝܪܬܐ ܕܒܒܢ ܩܕܝܫܐ ܡܪܝ ܕܢܚܐ ܘܟܠ ܐܢܝ ܕܝܠܗ ܐܬܝܐ ܥܡ ܩܕܝܫܘܬܗ. ܐܕܝܘܡ ܝܘܡܐ ܒܫܩܠܐ ܝܘܚ ܟܠܢ ܡܢ ܒܒܐ ܩܕܝܫܐ ܚܕܝܠܐ ܕܫܝܢܐ ܘܫܠܡܐ، ܚܕܝܠܐ ܕܚܘܒܐ ܘܣܒܪܐ، ܬܕ ܗܘܚ ܗܡ ܐܚܢܝ ܫܠܝܚ̈ܐ ܐܡܝܢ̈ܐ ܬܐ ܥܕܬܢ ܩܕܝܫܬܐ، ܡܣܒܒ ܥܕܬܐ ܒܢܝܬܐ ܝܠܗ ܓܘ ܝܠ̈ܐ ܘܟܗܢ̈ܐ ܘܪ̈ܒܢܐ ܘܡܠܦܢ̈ܐ. ܝܐ ܒܒܢ ܡܥܠܝܐ، ܐܚܢܝ ܐܕܝܘܡ ܒܫܡܐ ܕܡܪܥܝܬܢ ܒܝܗܒܠܐ ܝܠܘܟ ܩܘܠ ܛܠܘܟ ܬܕ ܦܝܫܚ ܐܡܝܢ̈ܐ ܒܫܡܐ ܕܦܪܘܩܢ ܡܪܢ ܝܫܘܥ ܡܫܝܚܐ، ܬܕ ܦܝܫܚ ܐܬ ܝܘܡܐ ܕܟܝܪܐ ܓܘ ܬܫܥܝܬܐ ܕܥܕܬܢ ܩܕܝܫܬܐ ܬܐ ܝܠܢ ܘܒܬܪ ܡܢܢ، ܘܡܣܒܒ ܥܕܬܐ ܕܡܕܢܚܐ ܥܕܬܐ ܕܚܡܝܪܐ ܝܠܗ ܓܘ ܕܠܝܫܐ، ܟܝܗܒܐ ܘܠܐ ܟܫܩܠܐ، ܘܟܦܠܚܐ ܘܠܐ ܟܟܪܝܐ. ܟܦܪܣܐ ܫܠܝܚܘܬܐ ܕܦܪܘܩܢ ܝܫܘܥ ܡܫܝܚܐ، ܗܘ ܕܡܘܟܪܙ ܠܗ ܓܘܗ ܫܠܝܚ̈ܐ ܕܝܢ، ܡܪܝ ܐܕܝ ܘܡܪܝ ܡܪܝ ܘܡܪܝ ܐܦܪܝܡ ܘܡܪܝ ܢܪܣܝ. ܡܢ ܗܕܟ ܒܐܡܪܢ ܛܠܘܟܘܢ ܟܠܘܟܘܢ ܬܢܝܬܐ ܕܡܘܟܪܙ ܠܗ ܓܘܗ ܡܪܝ ܦܘܠܘܣ ܫܠܝܚܐ ܘܐܡܝܪܗ: ܦܨܚܘ ܥܡܝ ܟܠ ܥܕܢܐ. ܘܓܚܪܬܐ ܟܐܡܪܢ ܦܨܚܘ، ܣܒܒ ܐܝܬܢ ܒܒܐ ܚܢܝܢ ܘܡܪܚܡܢܐ ܘܪܥܝܐ ܛܒܐ ܘܡܗܝܡܢܢܐ ܘܦܛܪܝܪܟܐ ܡܥܠܝܐ، ܫܡܗ ܡܪܝ ܕܢܚܐ. ܐܡܝܢ. ܒܣܡܐ ܓܢܟܝ ܡܝܩܪܬܐ ܡܝ، ܚܙܚܢܐ ܠܐ ܝܠܗ ܒܪܝܐ ܗܕܟ. ܕܐܗܐ ܒܬ ܗܘܐ ܚܒܪܐ ܟܫܝܪܐ ܗܢܝ ܟܘܠܐ، ܒܬ ܩܪܐ ܠܗ ܬܢܝܬܐ ܓܘ ܠܫܢܐ ܕܐܢܓܠܝܙܝ. In the name of the Father, and the Son, and the Holy Spirit. Amen. Good evening, ladies and gentlemen. Today, we are so pleased to welcome His Holiness, our Father Patriarch, Mar Dinkha the Fourth. In this humble reception, we're chanting and saying the psalm, "This is the day the Lord has made. Let us rejoice and be glad in it." Yes, it's the day of cheer that have flooded our hearts. We, the parishioners of Rabban Hormizd Parish, to receive His Holiness Patriarch Mar Dinkha and His Excellency our Venerable Bishop Mar Paulos Benjamin with his companions. On behalf of all of us and our newly established parish, we welcome our Father, the Patriarch, saying it's a blessing to have Your Holiness among us, among your congregation and your people. Thank you very much. Bless you all. ܡܝܩܪܐ ܗܢܝ، ܒܣܡܐ ܓܢܘܟ ܠܢܬܢܝܬܐ ܒܣܝܡܐ. ܗܠܒܬ، ܟܡ ܡܫܟܚ ܠܘܟܘܢ ܐܡܢ، ܐܢܐ ܠܐ ܟܝܕܥܢ ܡܘ ܥܒܕܢ ܡܕܬ. ܕܝܪܚ ܩܡ ܗܩܣܐ ܒܫܠ ܒܬܪܐ، ܒܠܟܐ ܩܠܢ ܥܕܐ. ܐܘܟܝ. ܗܠܒܬ ܝܘܚ ܡܘܩܪܒܐ ܚܕ ܕܫܢܐ ܕܚܠܘܝܐ، cake، ܬܕ ܡܩܪܒܚ ܠܗ ܒܚܘܬܡܐ ܕܐܝܬܘܬܐ ܒܣܝܡܬܐ ܕܟܡ ܓܡܥܐ ܠܢ ܥܡ ܩܕܝܫܘܬܐ ܡܪܢ ܕܢܚܐ ܦܛܪܝܪܟܐ ܕܥܕܬܢ ܩܕܝܫܬܐ. ܐܝܬܢ ܗܠܒܬ ܟܠܗ ܟܡܝܬܐ ܝܠܗ. ܠܐ ܝܠܗ زحمة سيدنا، ܒܠܟܐ مع حضرة ܓܡܘܟ ܬܦܩܣܬ cake. ܪܒܐ ܫܦܝܪܐ، ܗܐ، ܡܢ ܗܘܝܬ ܪܒܐ ܒܣܝܡܐ. ܒܣܝܡܐ ܪܒܐ. ܗܘܝܬ ܪܒܐ ܒܣܝܡܐ. ܐܚܬܘܢ ܒܝܬܘܬܐ ܚܠܝܬܘܢ ܡܢ ܕܐܗܐ cake. ܐܚܬܘܢ ܒܝܬܘܬܐ ܐܕܝܘܡ. ܐܕܝܘܡ ܡܘܚܙܐ ܠܘܟܘܢ ܩܬܢ ܚܘܒܘܟܘܢ، ܚܠܝܘܬܘܟܘܢ، ܒܣܝܡܘܬܘܟܘܢ. ܒܘܬ ܕܐܗܐ ܐܝܬ ܠܝ ܪܒܐ ܩܘܒܠܛܝܒܘܬܐ ܡܢ ܟܠܘܟܘܢ، ܒܢܘܢ̈ܐ ܘܒܢܬ̈ܐ ܒܪܘܚܐ. ܐܠܗܐ ܒܪܟ ܠܘܟܘܢ، ܝܗܒܠ ܠܘܟܘܢ ܚܝ̈ܐ ܝܪ̈ܝܟܐ ܘܒܪ̈ܝܟܐ، ܗܘܝܬܘܢ ܗܡܫܐ ܣܠܡܬ ܘܚܕܝܐ ܘܚܘܒܢ̈ܐ ܡܘܛܠܐ. ܗܕܟܐ ܚܙܚ ܠܘܟܘܢ ܗܡܫܐ ܚܕܝܐ ܘܒܓܚܟܐ. ܐܠܗܐ ܒܪܟ ܠܘܟܘܢ. ܐܕܝܐ ܦܪܡܚ ܠܗ ܒܒܐ، ܒܒܐ. ܡܢ ܚܘܒܐ ܡܝܩܪܐ ܒܗܓܬ ܘܠܒܐ ܩܐ ܩܕܡܝܬܐ ܕܟܬܒ ܚܕܟܡܐ ܬܢܝܬ̈ܐ ܦܪ̈ܝܫܐ ܒܘܬ فرصة ܒܣܝܡܬܐ، ܡܩܪܘܒܐ ܝܠܗ ܛܠܘܟܘܢ ܟܣܝ. فاقد. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܐܡܝܢ. ܐܚܘܢܘ̈ܬܝ ܚܬܘ̈ܬܝ، ܙܥܘܪ̈ܐ ܪܒܝ ܝܩܝܪ̈ܐ، ܫܠܡܐ ܕܡܪܢ ܥܡܘܟܘܢ. ܒܩܪܢ ܠܗ ܐܢ ܬܢܝܬ̈ܝ ܬܐ ܩܕܝܫܘܬܐ ܕܥܙܝܙܐ ܕܝܢ ܒܒܢ ܪܒܝܥܝܐ. ܟܠ ܐܝܩܪܐ ܘܫܘܒܗܪܐ ܒܫܝܢܐ ܒܒܢ ܛܘܒܢܐ. ܡܐܝܟ ܥܪ̈ܒܐ ܡܣܟܪܘܚ ܗܘܐ ܠܐܬ ܒܒܢ ܦܬܝܚܐ ܠܗ ܐܘܪܚܐ. ܟܡܐ ܙܚܡܐ ܠܟܠܢ ܘܐܘܐ ܒܦܪܫܬܐ ܕܒܒܢ ܘܣܒܐ. ܐܝܩܪܐ ܬܐ ܒܒܢ ܕܝܗܒܚ، ܟܡܐ ܕܟܝܪܢ ܠܒܒܘ̈ܬܢ ܕܕܥܪܚ. ܠܐ ܗܘܝܐ ܙܒܢܐ ܕܦܪܫ ܠܢ، ܒܣܒܒ ܕܚܕ ܒܝܬܐ ܝܘܚ ܟܠܢ. ܐܚܘܢܘ̈ܬܝ ܚܬܘ̈ܬܝ، ܒܫܡܐ ܕܟܗܢ̈ܐ ܘܫܡܫ̈ܐ ܕܡܪܥܝܬܐ ܥܙܝܙܐ، ܒܫܡܐ ܕܗܕܡ̈ܐ ܕܣܥܝܬܐ ܕܡܪܥܝܬܢ ܘܟܠܘܟܘܢ ܝܐ ܡܗܝܡܢ̈ܐ ܒܪܝܟܐ، ܒܐܡܪܚ ܒܫܝܢܐ ܒܩܕܝܫܘܬܐ ܕܒܒܢ ܡܒܪܟܐ ܘܪܥܝܢ ܙܗܝܐ ܡܪܝ ܦܘܠܘܣ، ܘܟܠܗ ܟܗܢ̈ܐ ܘܐܪ̈ܚܐ ܡܒܪܟܐ، ܒܐܡܪܚ ܒܫܝܢܐ ܒܟܠܘܟܘܢ ܘܐܠܗܐ ܡܒܪܟ ܠܘܟܘܢ، ܗܘܝܬܘܢ ܒܣܝܡ̈ܐ. ܐܡܝܢ. ܗܠܒܬ ܡܝܩܪܐ ܒܗܓܬ ܝܠܗ ܗܘ ܩܕܡܝܐ ܪܫܐ ܕܡܘܬܒܐ ܩܕܡܝܐ ܕܡܪܥܝܬܐ ܕܪܒܢ ܗܪܡܙ. ܚܕ ܐܝܕܐ ܛܠܥ ܩܐ ܚܪܬܐ، ܝܠܗ ܚܕ ܡܢ ܦܠܚ̈ܐ ܟܫܝܪ̈ܐ ܗܠܒܬ. ܐܚܘܢܐ ܥܡܕ ܝܠܗ ܟܬܝܒܐ ܚܫܒܢ ܚܕܐ ܡܫܚܬܐ ܘܒܬ ܩܪܝܐ ܠܗ ܚܬܢ ܣܘܙܢ. ܣܘܙܢ، ܝܘܬ حاضر؟ ܫܠܡܐ ܠܘܟܘܢ ܟܠܘܟܘܢ. ܒܫܡܘܟܘܢ ܡܙܡܪܚ ܒܐܕܝ ܒܝܘܡܐ، ܩܠܐ ܥܠܘܝܐ ܘܚܘܒܐ ܕܡܪܝܐ. ܓܘ ܕܘܒܪܘܟ ܥܕܬܢ ܒܗܝܪܐ، ܝܐ ܡܪܝ ܕܢܚܐ ܒܫܡܘܟ ܚܝܠܐ. ܐܬ ܡܪܥܝܬܘܟ ܡܫܢ̈ܐ ܕܙܒܢܐ. ܒܝܬܐ ܕܢܗܪܝܢ ܘܐܫܘܪ ܩܝܡܬܐ ܝܠܗ. ܟܫܝܪܘܬܘܟ ܒܨܠܘ̈ܬܘܟ، ܓܘ ܡܠܦܢܝܬܘܟ ܚܡܝܡܘܬܘܟ، ܡܕܘܡܝܐ ܫܠܝܚܐ ܓܘ ܥܠܝܘܬܘܟ. ܒܚܝܠܐ ܕܡܪܝܐ ܘܩܕܝܫܘܬܘܟ، ܥܠܘܝܐ ܒܗܘܐ ܘܦܐܫ ܫܡܘܟ. ܒܐܬܪܥܝܢܘܟ ܓܡܥ ܠܢ ܟܠܢ، ܪܒܢ ܗܪܡܙ ܥܕܬܐ ܕܝܢ. ܡܙܝܚܚ ܘܡܨܠܚ ܘܒܛܠܒܚ ܡܪܝܐ. ܡܙܘܚܐ ܕܦܢܫܐ، ܗܟܕ ܐܝ ܡܝܠܐ. ܒܗܪ ܘܒܣܡ ܐܬܪܐ ܕܝܢ. ܟܒܬ ܡܠܐ ܚܕ 5 دقيقة ܚܢܐ ܕܓܠܦܚ. ܡܝܩܪܐ ܥܡܕ، ܥܡܕ ܪܒܢ. ܝܘܬ ܚܐܨܪ؟ ܕܐܒܬ ܚܕ ܚܕܟܡܐ دقيقة ܡܢ ܕܐܘܡܢܐ ܕܝܢ ܥܡܕ ܪܒܢ، ܕܝܠܗ ܒܕܐܝܡܘܬܐ ܚܕ ܡܫܪܟܢܐ ܡܫܬܦܢܐ ܟܡܢ، ܟܠ ܙܘܝܚܐ ܕܟܘܕܚ ܠܗ، ܟܠ ܐܝܬܘܝܬܐ ܟܗܘܐ ܗܘ ܩܕܡܝܐ. ܒܛܥܢܐ ܝܘܚ ܡܢܬܐ ܪܒܬܐ ܡܢܘܟ ܡܝܩܪܐ ܥܡܕ، ܘܕܐܗܐ ܒܫܒܩܢܘܟܘܢ ܥܡܗ. ܙܒܢܐ ܕܐܫܘܪ ܗܘ ܣܡܚܝܪܝ ܦܪܝܣܬܐ ܠܗܘ ܛܘܪܐ. ܙܒܢܐ ܕܐܫܘܪ ܗܘ ܣܡܚܝܪܝ ܦܪܝܣܬܐ ܠܗܘ ܛܘܪܐ. ܓܘܗ ܗܘܐ ܠܗ ܐܢܢܘܝܐ ܕܚܠܨ ܠܗ ܡܢ ܢܘܪܐ. ܓܘܗ ܗܘܐ ܠܗ ܐܢܢܘܝܐ ܕܚܠܨ ܠܗ ܡܢ ܢܘܪܐ. ܡܚܕܐ ܟܘܝ ܚܘܫܟ ܙܒܢܐ ܒܪܥ ܒܠܗܝܐ. ܡܚܕܐ ܟܘܝ ܚܘܫܟ ܙܒܢܐ ܒܪܥ ܒܠܗܝܐ. ܚܕ ܙܪܝܪܐ ܒܪ ܢܝܢܘܐ ܦܝܫܠܗ ܓܢܝܐ. ܚܕ ܙܪܝܪܐ ܒܪ ܢܝܢܘܐ ܦܝܫܠܗ ܓܢܝܐ. ܡܚܛܝܪܐ ܨܕܪ ܛܘܪܐ ܢܨܘܠܐ ܓܝܢܗ. ܡܚܛܝܪܐ ܨܕܪ ܚܛܪܘ ܬܠܓܐ ܐܘܟ ܘܗܪܐ ܢܫܪ ܒܐܘܠܦܢ̈ܐ. ܡܛܪܘ ܬܠܓܐ ܐܘܟ ܘܗܪܐ ܢܫܪ ܒܐܘܠܦܢ̈ܐ. ܘܥܠ ܩܘܫܡܬܝ ܘܡܬܐ ܕܒܒܝ ܡܢ ܕܪ̈ܐ ܘܫܢ̈ܐ. ܥܠ ܩܘܫܡܬܝ ܘܡܬܐ ܕܒܒܝ ܡܢ ܕܪ̈ܐ ܘܫܢ̈ܐ، ܫܢ̈ܐ. ܐܬܘ ܒܣܝܡܐ ܪܒܐ، ܐܬܘ ܒܣܝܡܐ ܟܠܘܟܘܢ، ܒܢܘ̈ܬܐ ܘܚܬܘ̈ܬܐ، ܐܠܗܐ ܙܝܕ ܓܡܝܥܬܐ ܟܠܢ، إن شاء الله ܬܬ ܗܘܚ ܟܠܢ ܓܘ ܦܣܩܘܬܐ دائما، ܘܬܬ ܗܘܚ ܟܠܢ ܣܘܪ̈ܝܐ، ܬܬ ܗܘܚ ܡܘܥܕܐ ܡܕܚܕܕܐ ܘܦܨܝܚ ܡܕܚܕܕܐ. ܕܟܪܢܘܟܘܢ ܬܐܝܠ ܕܨܠܝܒܐ، ܠܐ ܒܚ ܡܫܟܚ ܠܗ ܙܡܪܐ ܕܝܢ ܡܝܩܪܐ، ܬܐܝܠ ܕܨܠܝܒܐ ܠܐܢ ܒܗܘܐ ܠܢ ܐܝܬܘܬܐ، ܦܐ ܚܣܩܬܐ ܒܠܘܬܘܟ. ܬܐ ܝܘܡܐ ܕܥܐܕܐ ܕܨܠܝܒܐ ܓܦܪ. ܪܒܝ ܩܫܐ ܒܣ ܬܬܝ ܛܠܬܢ ܝܥܢܝ. ܪܒܝ ܩܫܐ ܒܥܐ ܕܐܡܪ ܚܕ ܡܢܕܝ ܒܓܘ ܠܫܢܐ ܕܥܪܒܝ، ܬܐ ܩܕܝܫܘܬܐ ܕܡܪܢ ܡܥܠܝܐ ܡܪܝ ܦܛܪܝܪܟܝܣ. ܦܩܕ ܪܒܝ ܩܫܐ. قداسة ܡܪܝ ܕܢܚܐ، بوركت بصولاتك وجولاتك، وأنت فعلا الراعي الأمين الذي يبحث عن الخراف الضائعة. نعم يا سيدي، لقد ضعنا وتهنا وشتتونا بين الوديان، يا من ذبحونا، يا من قتلونا. تهنا يا سيدي، محتاجين راع أمين مثلك يا سيدي أن يجمعنا من الكهوف والغابات. تعبنا يا سيدي، لأن بين قوسين قد استعمرونا يا سيدي، وشتتونا وقطعونا، لكن الله أرسل راع أمين مثلك ليجمعنا ويوصلنا لراعي الأمين الحقيقي يسوع المسيح، له كل المجد ولك كل الشكر. آمين. ܕܐܗܐ ܒܚܫܒܐ ܝܘܢ ܡܛܐ ܠܢ ܚܘܬܡܐ ܕܚܘܪܙܐ ܕܐܝܬܘܬܐ ܒܣܝܡܬܐ، ܒܕܘܙܘܬܐ ܒܚܩܘܬܐ ܠܐ ܓܒܚܬܐ ܕܚܬܡܐ، ܒܝܕ ܝܠܗ ܒܓܡܥܢ ܚܕܟܡܐ ܪ̈ܫܝܬܐ ܒܣܝܡ̈ܐ. ܡܙܒܢܐ ܠܙܒܢܐ ܝܠܗ ܐܝܡܢ ܕܚܕܚ ܠܗ. ܒܛܠܒܐ ܝܘܚ ܡܢ ܐܠܗܐ، ܡܢ ܡܪܢ ܝܫܘܥ ܡܫܝܚܐ، ܬܕܝܡܝ ܐܢܝ ܐܝܬܘܝܬ̈ܐ ܘܐܢܝ ܬܦܩܝܬ̈ܐ ܘܐܢܝ ܒܘܪ̈ܟܬܐ، ܕܙܝܕܐ ܗܝܡܢܘܬܢ، ܙܝܕ ܚܘܒܢ، ܘܨܦܐ ܗܘܢܢ. ܕܐܗܐ ܒܫܒܩܚ ܠܘܟܘܢ ܥܡ ܚܕ ܥܕܢܐ ܫܩܠܘܬܘܢ ܫܟܠܐ ܨܘܪܝܬܐ، ܥܡ ܡܥܠܝܘܬܐ، ܡܥܠܝܐ، ܛܘܒܬܢܘܬܐ ܕܦܛܪܝܪܟܐ ܕܝܢ. ܒܣܝܡ̈ܐ، ܐܢܝ ܒܢܝ̈ ܫܡܝܠܝ، ܪܒܐ ܪܒܐ ܫܦܝܪܐ ܝܗܘܐ، ܡܚܨܘܨܐ ܫܡܝܥܢ ܗܘܐ ܐܢܐ ܐܝܐ ܒܘܬ ܐܠܩܘܫ، ܪܒܐ ܒܣܡܐ ܠܝ ܒܘܬ ܕܝܗ. ܣܒܒ ܕܘܙܘܬܐ ܐܠܩܘܫ ܗܘܝܬܐ ܝܠܗ ܩܢܛܪܘܢ ܕܥܕܬܐ، ܪܒܐ ܡܚܒܚ ܠܗ ܣܒܒ ܩܕܝܫ̈ܐ ܩܝܡܐ ܝܢܐ ܓܘ ܡܬܐ ܕܐܠܩܘܫ، ܡܩܘܕܫܐ ܝܠܗ، ܟܠܗ ܐܦܪܘ ܕܦܝܫܐ ܝܠܗ ܡܩܘܕܫܐ. ܗܠ ܐܕܝܐ ܩܐ ܣܗܕܘܬܐ، ܩܐ ܬܫܥܐ ܟܐܦ̈ܐ ܩܕ ܩܒܪܐ ܟܗܢ̈ܐ، ܥܠܡ̈ܐ، ܐܦܣܩܘܦ̈ܐ ܓܘ ܐܠܩܘܫ ܝܢܐ، ܐܢܐ ܚܙܝܐ ܠܝ ܓܢܝ ܟܠ ܗܘ ܚܙܝܐ ܚܙܝܘܬܐ. ܗܠܒܬ ܗܘܝܢܐ ܐܡܝܪܝ ܩܬܘܟܘܢ، 14 ܦܛܪܝܪܟܐ ܗܘܝܢܐ ܓܘ ܐܠܩܘܫ. ܐܝܢܐ ܬܫܥܐ ܟܐܦ̈ܐ ܕܝܗ ܦܝܫܐ ܝܢܐ ܣܗܕ̈ܐ ܝܢܐ ܕܥܕܬܐ، ܣܗܕ̈ܐ ܝܢܐ ܩܕ ܝܬܘܢ ܒܢܘܢ̈ܐ ܕܗܝ ܥܕܬܐ، ܐܗܐ ܥܕܬܐ ܕܝܘܟܘܢ ܝܠܗ، ܕܐܒܗܬܘܟܘܢ ܝܠܗ، ܐܠܗܐ ܒܪܟ ܠܘܟܘܢ، ܐܚܢܢ ܡܪܢ ܬܝܒܚ ܩܐ ܕܝܘܟܘܢ ܥܒܕܚ ܚܠܡܬ، ܟܠ ܚܠܡܬ ܗܘܝ ܠܘܟܘܢ ܚܕܘܬܐ ܩܐ ܕܝܘܟܘܢ ܒܬ ܡܠܚܐ. ܐܚܢܢ ܝܬܘܢ ܒܢܘܢ̈ܐ ܒܢܬ̈ܐ ܒܪܘܚܐ. ܐܕܝܐ ܒܬ ܚܬܡܢ ܒܚܕ ܨܠܘܬܐ ܩܐ ܟܠ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܐܡܝܢ. ܡܪܝܐ ܐܠܗܐ ܫܠܛܢܐ ܐܝܟ ܟܠ، ܒܪܘܝܐ ܕܫܡܝܐ ܘܐܪܥܐ، ܟܠ ܕܐܝܬ ܒܝܗ، ܦܬܚܢܐ ܕܬܪܥܐ ܠܛܝܒ̈ܐ، ܕܘܟܪܢ ܡܪܢ ܘܐܠܗܢ ܬܪܥܐ ܕܪ̈ܚܡܘܟ ܘܨܠܘܬܢ، ܩܒܠ ܒܥܘܬܢ، ܛܒܐ ܕܠܐ ܡܟܠܐ ܪ̈ܚܡܘܗ ܡܣܢܝܩ̈ܐ ܘܡܘܠܝܨ̈ܐ، ܡܫܦܥ ܒܘܪ̈ܟܬܘܟ ܘܛܒܬܘܟ ܓܘ ܠܒܘ̈ܬܐ ܕܒܢܝ̈ ܥܕܬܢ ܘܐܘܡܬܢ ܐܬܘܪܝܬܐ، ܗܘܐ ܡܗܘܡܢ̈ܐ، ܡܚܒܢ̈ܐ ܘܡܝܩܪ̈ܢܐ ܚܕ ܠܗܘ ܐܚܪܢܐ، ܡܨܝܬܢ̈ܐ ܠܦܘܩܕܢܘܟ. ܒܛܠܒܐ ܝܘܚ ܡܢܘܟ ܡܪܢ ܝܫܘܥ ܡܫܝܚܐ، ܗܝܪܬ ܠܢ ܘܡܗܕܬ ܠܢ ܐܘܪܚܐ ܒܗܪܢܬܐ ܘܢܘܗܪܢܝܬܐ ܕܐܝܬ ܠܘܟ، ܩܕ ܡܨܚ ܡܡܛܚ ܠܗܘܢ ܥܕܬܢ ܘܐܘܡܬܢ ܣܠܡܬ ܠܡܝܢܐ ܕܫܠܡܐ. ܝܐ ܡܪܝܐ، ܐܢܬ ܝܘܬ ܢܘܗܪܐ ܘܚܝ̈ܐ ܘܫܪܪܐ. ܒܛܠܒܐ ܝܘܚ ܕܢܛܪܬ ܘܡܗܕܬ ܠܒܢܘܢ̈ܐ ܘܒܢܬ̈ܐ ܕܫܒܛܐ ܢܝܢܘܝܐ، ܦܠܚܝ ܡܚܕܕܐ ܕܟܠ ܡܗܘܡܢܘܬܐ ܘܫܪܝܪܘܬܐ ܓܘ ܟܪܡܐ ܕܥܕܬܢ ܡܕܢܚܝܬܐ ܘܐܘܡܬܢ ܐܬܘܪܝܬܐ، ܐܝܟ ܐܚܘܢܘ̈ܬܐ ܘܚܬܘ̈ܬܐ ܓܘܪܘܣܐ ܓܘ ܚܕܐ ܕܪܓܘܫܬܐ ܕܒܝܬ ܢܗܪܝܢ، ܥܕܬܢܐܝܬ ܘܐܘܡܬܢܐܝܬ. ܣܒܒ ܕܝܘܟ ܝܢܐ ܪ̈ܚܡܐ ܘܫܦܩܬ ܠܥܠܡ ܥܠܡܝܢ. ܐܡܝܢ. ܐܠܗܐ ܒܪܟ ܠܘܟܘܢ، ܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ.